ນະມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍເຊັ່ນເກົ່າ. ຈະເລີນສຸກ ຈະເລີນພອນໄປຍັງຍາດຕິທຳເໝິດສູ່ຄູ່ສູ່ຄົນ. ມື້ນີ້ກະຍັງພໍມີເວລາເນາະ ຈະໄດ້ມາຮ່ວມກັນສົນທະນາປາໄສທຳມະຕາມສົມຄວນ. ທ່ານໃດທີ່ເຂົ້າມາແລ້ວ ກະຊ່ອຍຄອມເມັນມາໃຫ້ແດ່ເດີວ່າ ສຽງໃຊ້ໄດ້ບໍ່ ສັນຍານໃຊ້ໄດ້ບໍ່ນະ ຈະໄດ້ປັບປຸງເນາະ. ໜ້າຈະພໍໄດ້ຍິນສຽງເນາະ. ສັນຍານກໍຄົງຈະພໍໃຊ້ໄດ້ເນາະ. ຢ່າລືມເດີ ທ່ານໃດເຂົ້າມາແລ້ວ ໃສ່ຄອມເມັນເຂົ້າມານຳເດີ. ທີລະຈິດໂຕ ພິກຂຸ ຈະເລີນ ລີຕາ ໄຊຍະເສນ ນ້ອມກາບພະອາຈານ ສາທຸ ຈະເລີນພອນເດີ ອະນຸໂມທະນາບຸນນຳເນາະ. ຜູ້ໃດເຂົ້າມາແລ້ວມີຄຳຖາມກະສາມາດຄອມເມັນເຂົ້າມາໄດ້. ຈະເລີນພອນ ແມ່ໂນລາ ຄຳຈຳປາ ຍາດຕິທຳທາງເມືອງໜອງບົກ ຂໍໃຫ້ມີຄວາມສຸກຄວາມຈະເລີນເດີ. ມື້ນີ້ວັນທີ 13 ເດືອນ 6 ນະ ວັນເສົາ ໜ້າຈະເປັນວັນພັກຜ່ອນຂອງຫຼາຍໆຄົນເນາະ ເປັນວັນພັກຜ່ອນຂອງຫຼາຍໆຄົນ. ຈັນບຸດຕະວົງ ກາບນະມັດສະການພະອາຈານ ສຽງຊັດເຈນດີ ຈະເລີນພອນ ສາທຸ ອະນຸໂມທະນາບຸນນຳ. ຢ່າລືມເດີ ທ່ານໃດເຂົ້າມາແລ້ວກະແຊໄປເປັນທຳມະທານນະ ແລະ ມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດ ກະສາມາດຖາມເຂົ້າມາໄດ້ ຮ່ວມກັນສົນທະນາປາໄສ. ດອນແກ້ວ ຈັນທະວົງສາ ສັນຍານດີພະອາຈານ ສາທຸ. ສາຍຄຳ ແກ້ວຄຳພັນ ສາທຸ ນ້ອມນະມັດສະການພະອາຈານ ຈະເລີນພອນ ສາທຸເດີ ພໍ່ອອກສາຍຄຳ. ມື້ອື່ນເດີ ມື້ອື່ນອາຈານຊິລົງໄປວັດປ່າສີດຳດວນເນາະ ຕອນແລງປະມານ 7 ໂມງ 8 ໂມງກໍໜ້າຈະຮອດ. ມື້ອື່ນສອນອະພິທຳຊ່ວງບ່າຍ ແລ້ວກໍຈະເດີນທາງ. ຍາດຕິທຳສະດວກກໍມາຮ່ວມກັນຟັງທຳສົນທະນາທຳຢູ່ທີ່ວັດປ່າສີດຳດວນເດີ ມື້ອື່ນຕອນແລງເດີ. ແມ່ໂນລາຄືກັນເດີ ມື້ອື່ນຊິລົງໄປ. ນາລິນ ແສນລາດ ສາທຸ ຂ້ານ້ອຍນ້ອມກາບພະອາຈານ ສາທຸເດີ. ໂພໄຊ ໄຊຍະວົງ ສາທຸ. ສຸລິຍາ ປາກເຊ ໂຍມແມ່ຈ້ອຍ ນະມັດສະການພະອາຈານ ສາທຸ ຈະເລີນພອນ. ຊີວິດບໍ່ແນ່ນອນ ນ້ອມກາບພະອາຈານ ແຊແລ້ວເດີ ສາທຸ. ຂໍໃຫ້ມີຄວາມສຸກຄວາມຈະເລີນ ທຸກຄົນທຸກທ່ານເລີຍທີ່ເຂົ້າມາແລ້ວ ທີ່ໄດ້ອ່ານຊື່ໄປກໍຕາມ ຍັງບໍ່ໄດ້ອ່ານຊື່ກໍຕາມເນາະ. ນ້ອງມິກກີ້ ສີທັນດອນ ແມ່ອອກເມ ແລ້ວກະແມ່ອອກກິນນາລີ ສາທຸ ຂ້ານ້ອຍກາບພະອາຈານ ເບິ່ງຈາກທ່າແຂກສຽງໄດ້ດີ ສາທຸນະ. ກັນຍາ ນ້ອມກາບພະອາຈານ ສາທຸ ສຽງໄດ້ຍິນດີ ຟັງຢູ່ທາງ USA ທີ່ລັດມິນນິໂຊຕາວະ ມິນນິໂຊຕາ. ໂອ້ ອາດຕະມາອ່ານພາສາອັງກິດບໍ່ຄ່ອຍໄດ້ສ່ຳໃດນີ້. ເພັດສະໄໝ ດາດາວົງ ນ້ອມກາບພະອາຈານ ສາທຸ. ວຽງຄຳ ວົງພະຈັນ ນ້ອມກາບພະອາຈານ ສາທຸ ຈະເລີນພອນ ໝົດສູ່ຄູ່ສູ່ຄົນເລີຍເນາະທີ່ເຂົ້າມາ. ຢ່າລືມເດີ ເຂົ້າມາແລ້ວກໍແຊໄປເປັນທຳມະທານໃຫ້ຫຼາຍໆຄົນໄດ້ມາຮ່ວມກັນສົນທະນາປາໄສທຳມະເນາະ. ລໍຖ້າເວລາອີກໜ້ອຍໜຶ່ງ ກໍຈະເລີ່ມຕົ້ນປະເດັນແລກ ວາສະໜາ vs ສຸນິຕາວະ ນ້ອມກາບພະອາຈານ ສຽງໄດ້ຍິນດີ ສາທຸເນາະ. ນະມັດສະການພະອາຈານ ຂ້ານ້ອຍຕິດຕາມຢູ່ ແຊໃຫ້ຕະຫຼອດຂ້ານ້ອຍ ສາທຸ ອະນຸໂມທະນາເດີ. ຂອບໃຈເນາະ ແລະ ອະນຸໂມທະນານຳທີ່ທຸກຄົນທຸກທ່ານໄດ້ຕິດຕາມ ແລະກະແຊໄປເປັນທຳມະທານ ກໍໄດ້ບຸນນຳກັນ. ອາດຕະມາກໍເປັນຜູ້ໄດ້ບຸນ ເນື່ອງຈາກໃຫ້ທຳມະໃນກໍລະນີທີ່ ເປັນຜູ້ຕອບບັນຫາ. ຍາດໂຍມຜູ້ແຊກະໄດ້ບຸນ ຂໍໃຫ້ທຳມະເປັນທານ ແຊໃຫ້ຄົນອື່ນໄດ້ມາຮ່ວມຟັງທຳ ສົນທະນາທຳນຳ. ມາເບິ່ງຄຳຖາມແລກເລີຍກ່ອນເນາະ. ຂ້ານ້ອຍຂໍຖາມແດ່ເປັນແນວທາງ, ຂ້ານ້ອຍຊິຖາມວ່າ ຖ້າຕີພໍ່ຂ້າແມ່ບາບຫຼາຍບໍ່? ຂໍໃຫ້ພະອາຈານອະທິບາຍໃຫ້ຂ້ານ້ອຍຟັງແດ່. ເພິ່ນຖາມວ່າ ຂ້າພໍ່ຕີແມ່ນີ້ບາບຫຼາຍບໍ່ນໍ ເພິ່ນວ່າ. ຂ້າພໍ່ຕີແມ່ນີ້ບາບຫຼາຍບໍ່? ຄັນຂ້າພໍ່ຂ້າແມ່ຜູ້ໃຫ້ກຳເນີດ ອັນນີ້ແນ່ນອນແຫຼະ ເປັນອະນັນຕະລິຍະກຳ. ອະນັນຕະລິຍະກຳແປວ່າກຳທີ່ໃຫ້ຜົນບໍ່ມີລະຫວ່າງຂັ້ນ, ໝາຍຄວາມວ່າຜູ້ໃດເຮັດອະນັນຕະລິຍະກຳຕ້ອງຕົກນະລົກແນ່ນອນເນາະ. ອະນັນຕະລິຍະກຳມີຢູ່ຫ້າຢ່າງເນາະ: ຂ້າແມ່, ຂ້າພໍ່, ຂ້າພະອະລະຫັນ, ເຮັດເລືອດພະພຸດທະເຈົ້າໃຫ້ຫໍ້ ແລະ ແບ່ງແຍກສົງນະ, ແບ່ງແຍກສົງ. ຫ້າຢ່າງນີ້ຫາກຜູ້ໃດຜູ້ໜຶ່ງເຮັດຢ່າງໃດຢ່າງໜຶ່ງກໍຕາມ ຈະເຂົ້າເຖິງນະລົກແນ່ນອນໃນຊາດຕໍ່ໄປ, ບໍ່ມີອີ່ຫຍັງມາຂວາງກັ້ນໄດ້ເນາະ. ນີ້ເອີ້ນວ່າອະນັນຕະລິຍະກຳ, ຂ້າພໍ່ຂ້າແມ່. ຂ້າພໍ່ຂ້າແມ່ກໍເລີຍເປັນອະນັນຕະລິຍະກຳ. ເມື່ອເປັນອະນັນຕະລິຍະກຳກໍແນ່ນອນຕ້ອງໄດ້ຮັບຜົນຂອງມັນແບບນັ້ນ. ທີນີ້ ຖ້າຫາກໃນພຸດທະພົດເນາະ, ອັນນີ້ຂໍເວົ້າໃນພຸດທະພົດເດີ້. ໃນພຸດທະພົດນີ້ ພະຜູ້ເປັນເຈົ້າຕັດຄາຖາໜຶ່ງເອົາໄວ້ ມາຕະຣັງ ປິຕະຣັງ ຫັນຕະວາ ນະ, ບຸກຄົນຂ້າແມ່ຂ້າພໍ່ ເພິ່ນວ່າ ລາຊາໂນ ທະເວຈະ ຂັດຕິເຍ ລັດຖັງ ສານຸຈຈະຣັງ ຫັນຕະວາ ອະນິໂຄ ຍາຕິ ພຣາມະໂນ. ແປວ່າຈັ່ງໃດ? ບຸກຄົນໃດຂ້າແມ່ຂ້າພໍ່ ຂ້າພະລາຊາຜູ້ເປັນກະສັດທັງສອງ, ຂ້າແວ່ນແຄວ້ນພ້ອມກັບພະນັກງານເກັບສ່ວຍ, ຈະເປັນຜູ້ບໍ່ມີທຸກບໍ່ມີໂສກ ທ່ຽວໄປເປັນພາມ. ພະພຸດທະເຈົ້າໃຊ້ພຸດທະພົດນີ້ບອກວ່າ ຂ້າແມ່ຂ້າພໍ່ ຂ້າກະສັດ ຜູ້ເປັນພະລາຊາທັງສອງນັ້ນ, ຂ້າແວ່ນແຄວ້ນ ຂ້າພະນັກງານເກັບສ່ວຍ ຈະເປັນຜູ້ບໍ່ມີທຸກທ່ຽວໄປ. ໃນທີ່ນີ້ເພິ່ນຈະໝາຍເຖິງພໍ່ແມ່ຄືກິເລດນະ. ຄຳວ່າຂ້າແມ່ໝາຍເຖິງຫຍັງລະ? ແມ່ນີ້ນະ ເປັນຜູ້ໃຫ້ກຳເນີດ ເຮັດເຮົາໃຫ້ເກີດຂຶ້ນມາ. ສັນໃດເພິ່ນວ່າ ຕັນຫາກໍປຽບສະເໝືອນແມ່, ເພາະວ່າຕັນຫານີ້ນະເຮັດໃຫ້ເຮົາເກີດຂຶ້ນມາເນາະ, ເພາະມີຕັນຫາ ມີຄວາມຢາກຈຶ່ງເກີດຂຶ້ນມາ. ຂ້າຕັນຫານັ້ນເສຍ ເພິ່ນວ່າ. ຂ້າພໍ່ເດ້ລະ? ພໍ່ຄືມານະ, ເພາະວ່າພວກເຮົານີ້ຖືເນື້ອຖືໂຕກໍເພາະມານະນີ້ແຫຼະ. ເຈົ້າຮູ້ບໍ່ ຂ້ອຍເປັນລູກນາຍພົນນີ້ ລູກນາຍພັນນັ້ນ, ຂ້ອຍເປັນລູກເຈົ້າແຂວງ, ຂ້ອຍເປັນລູກລັດຖະມົນຕີນີ້ ລັດຖະມົນຕີນັ້ນ, ຖືເນື້ອຖືໂຕແບບນີ້ແຫຼະ. ມານະຈຶ່ງເປັນທຳທີ່ຄວນຂ້າ, ໃຫ້ຂ້າພໍ່ຄືມານະ, ຂ້າພະລາຊາຜູ້ເປັນກະສັດທັງສອງ. ພະລາຊານີ້ນະ ຊີ້ນຳເຮົາໄປທາງໃດກໍໄດ້, ເຂົາເປັນຜູ້ເປັນໃຫຍ່. ຖ້າຫາກວ່າພະລາຊາສັ່ງວ່າເຮັດນີ້ກໍຕ້ອງເຮັດ, ເຮັດນັ້ນກໍຕ້ອງເຮັດ. ສັນໃດກໍສັນນັ້ນ ເພິ່ນວ່າ ໄອ້ມິດສາທິດຖິນີ້ນະ, ຄວາມເຫັນສຸດໂຕ່ງ, ຄວາມເຫັນຜິດ, ຊາດນີ້ຕາຍແລ້ວກໍແລ້ວ, ຊາດໜ້າບໍ່ມີ, ຫຼືວ່າຈັ່ງໃດກໍເກີດອີກແນ່ນອນ, ໄອ້ຈັ່ງຊີ້. ຄວາມເຫັນສອງຢ່າງນີ້ເອີ້ນວ່າສັດສະຕະທິດຖິ ແລະ ອຸດເສທະທິດຖິ. ເມື່ອມີຄວາມເຫັນຜິດແລ້ວ ເຮົາກໍເຮັດຕາມຄວາມເຫັນຂອງເຮົາ, ຂ້າສັດແດ່, ລັກຊັບແດ່, ປະພຶດຜິດໃນກາມ, ເວົ້າຕົວະ, ດື່ມນ້ຳເມົາ ເປັນຕົ້ນແດ່. ບາງເທື່ອກໍເຮັດກຸສົນຄຸນງາມຄວາມດີແດ່ຕາມທິດຖິນັ້ນ. ທິດຖິຈຶ່ງຊື່ວ່າເປັນພະລາຊາ. ເປັນຫຍັງຈຶ່ງເອີ້ນທັງສອງ? ເພາະອຸດເສທະທິດຖິກໍສັ່ງໃຫ້ເຮັດຕາມມັນ, ສັດສະຕະທິດຖິກໍສັ່ງໃຫ້ເຮັດຕາມມັນ. ຄວາມເຫັນວ່າຢັ້ງຢືນເອີ້ນວ່າສັດສະຕະທິດຖິ, ຄວາມເຫັນວ່າຂາດສູນ ຕາຍແລ້ວແລ້ວ ເອີ້ນວ່າອຸດເສທະທິດຖິ. ເມື່ອທິດຖິສອງຢ່າງນີ້ເກີດຂຶ້ນ, ມັນກໍເຮັດໃຫ້ເຮົາເຮັດຕາມມັນ, ມັນຈຶ່ງປຽບເໝືອນພະລາຊາ. ຂ້າແວ່ນແຄວ້ນ, ແມ່ນຫຍັງແວ່ນແຄວ້ນນະ? ພ້ອມກັບພະນັກງານເກັບສ່ວຍ. ແວ່ນແຄວ້ນກໍຄືຕາ, ຫູ, ດັງ, ລີ້ນ, ກາຍ, ໃຈນີ້ແຫຼະ. ພະນັກງານເກັບສ່ວຍກໍຄືຕັນຫາ, ນັນທິ, ຄວາມເພີນເນາະ. ພະນັກງານເກັບສ່ວຍນີ້ມາເກັບສ່ວຍຕາມບ້ານຕາມເມືອງ ຕາມແວ່ນແຄວ້ນຕ່າງໆ ສັນໃດ ໄອ້ພວກຄວາມເພີນ, ຕັນຫາ, ໂລພະຕ່າງໆ, ກິເລດທັງຫຼາຍນີ້ນະ, ມັນກໍມາອາໄສຕາທີ່ໄປເຫັນຮູບ, ອາໄສຫູຟັງສຽງ, ອາໄສດັງດົມກິ່ນ, ອາໄສລີ້ນຊິມລົດຊາດ, ອາໄສ ກາຍກະທົບສຳຜັດ ອາໄສໃຈຮັບຮູ້ທຳມາລົມນັ້ນແຫຼະ ເກີດຂຶ້ນເປັນໄປ. ສະນັ້ນ ພວກຄວາມເພີນ ພວກຕັນຫາ ທິດຖິ ເປັນຕົ້ນນີ້ ໃຫ້ຂ້າມັນ. ຄັນຂ້າມັນແລ້ວຈະມີຄວາມສຸກທ່ຽວໄປເນາະ. ຜູ້ເຖົ້າເພິ່ນກໍເລີຍມັກເວົ້າໄປແບບນີ້ ຢາກກິນເຂົ້າໃຫ້ປູກໃສ່ພະລານຫີນ, ຢາກມີສິນໃຫ້ຂ້າພໍ່ຕີແມ່, ຢາກໃຫ້ຄົນມາແວ່ໃຫ້ຂ້າໝູ່ດຽວກັນ, ຢາກມີສີສັນໃຫ້ນອນດິນເກືອກຝຸ່ນ ເປັນຕົ້ນ. ເພິ່ນບອກວ່າຢາກກິນເຂົ້າໃຫ້ປູກໃສ່ພະລານຫີນເດີ. ປູກໃສ່ແນວໃດ? ປູກໃສ່ພະລານຫີນນີ້ ພະລານຫີນໃນທີ່ນີ້ໝາຍເຖິງບາດ ບາດຂອງພະນັ້ນແຫຼະ. ຢາກລ່ຳລວຍ ຢາກມີຊັບສົມບັດໃນອະນາຄົດນະ ກໍໃຫ້ປູກບຸນລົງໃນບາດພະນີ້. ຢາກມີສິນໃຫ້ຂ້າພໍ່ຕີແມ່. ພໍ່ແມ່ຄືຕັນຫາ ມານະ ທິດຖິ ພວກນີ້ແຫຼະ ໃຫ້ຂ້າມັນເດີ. ຂ້າພວກນີ້ແລ້ວຈະມີສິນມີທຳຂຶ້ນ. ຄັນພວກນີ້ຍັງມີກຳລັງຢູ່ ບໍ່ສາມາດມີສິນມີທຳໄດ້. ອັນນີ້ໃນພຸດທະພົດເນາະ. ແຕ່ຜູ້ຖາມເພິ່ນຖາມມາວ່າ ຂ້າພໍ່ຕີແມ່ມີໂທດຫຼາຍບໍ່? ກໍຕອບວ່າ ຄັນວ່າຂ້າພໍ່ຕີແມ່ໃນວິຫານຂອງພວກເຮົານີ້ ກໍເປັນອະນັນຕະລິຍະກຳ ເປັນກຳທີ່ທ່ຽງແທ້ວ່າຈະຕ້ອງເຂົ້າເຖິງນະລົກແນ່ນອນເນາະ. ຈະເລີນພອນແມ່ແກ່ນຈັນ. ນ້ອມກາບພະອາຈານເດີ ຂ້ານ້ອຍແຊເປັນທຳມະທານເລີຍເດີ. ສາທຸ ສາທຸ. ນ້ອງມິກກີ້ ສີທັນດອນ. ຈະເລີນພອນໝົດສູ່ຄູ່ສູ່ຄົນເລີຍເດີ. ແມ່ດຳດວງ ສຸຂະພູວົງ ສາທຸ. ຂ້ານ້ອຍຟັງທຳພະອາຈານຢູ່ທາງຫີນບູນ ຊັດເຈນດີຂ້ານ້ອຍ. ແມ່ສີວົງໄຊ ສາທຸ. ແມ່ນ້ອຍວັນຄຳ ກາບພະອາຈານຕິດຕາມຕະຫຼອດ ສາທຸ ສາທຸ. ດິງຂັນທະວັນ ຂ້ານ້ອຍນ້ອມກາບພະອາຈານ ສາທຸເດີ. ມີພະພິໄລ ໂອ້ ນາຍຕຳຫຼວດໄດ໋ນີ້ນະ ນາຍຕຳຫຼວດໜອງບົກເນາະ ຂໍໃຫ້ມີຄວາມສຸກເດີ. ວົງເດືອນ ທຳມະວົງ ສາທຸ ສາທຸ. ຂ້ານ້ອຍຕິດຕາມຟັງທຳພະອາຈານຕະຫຼອດ ສຽງແຈ້ງດີຢູ່ເວີນຄຳ ສາທຸ. ມາອີກຄຳຖາມໜຶ່ງເນາະ ມາອີກຄຳຖາມໜຶ່ງ. ພະອາຈານ ຂ້ານ້ອຍຂໍຖາມແດ່ ເຮົາສາມາດອຸທິດບຸນໃຫ້ຜູ້ທີ່ລ່ວງລັບໄປແລ້ວ ແລະ ຜູ້ທີ່ຍັງມີຊີວິດຢູ່ ເຂົາຈະໄດ້ຮັບບໍ່? ຖ້າໄດ້ຮັບ ຮັບແບບໃດຂ້ານ້ອຍ? ເພິ່ນຖາມວ່າ ອຸທິດບຸນໃຫ້ຜູ້ຕາຍ ອຸທິດບຸນໃຫ້ຜູ້ຍັງ ເຂົາຈະໄດ້ຮັບບໍ່? ຫາກໄດ້ຮັບ ໄດ້ຮັບແນວໃດ? ອັນນີ້ນີ້ ອາດຕະມາມື້ຄືນກໍຮູ້ສຶກວ່າໄດ້ຕອບໄປ ຕອບຄຳຖາມເລື່ອງນີ້ເນາະ ແລະ ຫຼາຍໆມື້ກໍໄດ້ຕອບ. ເວລາທີ່ພວກເຮົາອຸທິດສ່ວນກຸສົນໃຫ້ຍາດຕິກາວົງສາຂອງພວກເຮົາຫັ້ນນະ ກໍຕ້ອງເຂົາໄດ້ຮັບຮູ້ ແລະ ເຂົາຮ່ວມອະນຸໂມທະນາ ເຂົາຈຶ່ງຈະໄດ້ຮັບ. ຮັບລະຮັບແບບໃດລະ? ຖ້າຫາກພວກເປດນີ້ນະ ເຂົາຈະມີຂອງບໍລິໂພກພ້ອມ ອາຫານຫວານຄາວຈະເກີດຂຶ້ນສຳລັບເຂົາ. ອັນນີ້ສຳລັບພວກເປດເນາະ. ອາຫານຫວານຄາວກໍຈະເກີດຂຶ້ນ ຂອງຢູ່ຂອງກິນກໍຈະເກີດຂຶ້ນນະ. ແຕ່ຖ້າຫາກວ່າເຂົາໄປເກີດໃນນະລົກ ກຳເນີດເດຍລະສານບໍ ທີ່ເຂົາບໍ່ຮູ້ເລີຍວ່າເຮົາເຮັດບຸນອຸທິດໃຫ້ ອັນນີ້ເຂົາກໍບໍ່ໄດ້ ແນ່ນອນວ່າບໍ່ໄດ້ນະ. ທີນີ້ຫາກເຂົາໄປເກີດເປັນເທວະດາ ມ່ວນເພີດເພີນຢູ່ ບໍ່ຮູ້ວ່າເຮົາເຮັດບຸນອຸທິດໃຫ້ ເຂົາກໍບໍ່ໄດ້ຄືເກົ່າ. ແຕ່ຫາກເຂົາເປັນເທວະດາ ຮູ້ວ່າເຮົາເຮັດບຸນອຸທິດໃຫ້ແລ້ວ ອະນຸໂມທະນາສາທຸການນຳ ເຂົາກໍໄດ້ບຸນນຳເຮົາ ແຕ່ບໍ່ໄດ້ກິນ. ພວກທີ່ໄດ້ກິນກໍຄືພວກເປດ ພວກທີ່ໄດ້ກິນໄດ້ໃຊ້ສອຍຄືພວກເປດເນາະ. ທີນີ້ເຮົາອຸທິດບຸນໃຫ້ຄົນເປັນບາດນີ້ ຄົນເປັນນີ້ອຸທິດໃຫ້ເຂົາ ເຂົາກໍຕ້ອງຮັບຮູ້. ຫາກເຂົາບໍ່ຮັບຮູ້ ເຂົາກໍບໍ່ໄດ້ອະນຸໂມທະນານຳເຮົາ. ຫາກເຮົາໄປບອກວ່າ ຂ້ອຍອຸທິດບຸນໃຫ້ເຈົ້າເດີ ເຈົ້າອະນຸໂມທະນາບຸນນຳຂ້ອຍເດີ ເຂົາຮັບຮູ້ ເຂົາອະນຸໂມທະນາສາທຸການ ເຂົາກໍໄດ້ບຸນນຳເຮົາ ແຕ່ບໍ່ໄດ້ກິນພວກນີ້ເນາະ. ອັນນີ້ຕອບຫຍໍ້ໆເດີ ເນື່ອງຈາກຄິດວ່າເຄີຍຕອບມາຫຼາຍລອບແລ້ວ ໂຕນີ້ເນາະ ຕອບມາຫຼາຍລອບ. ພອກຈັນນະ ຈັນບຸດຕະວົງ ຂໍໂອກາດ ຂ້ານ້ອຍຂໍຖາມ ເປັນຫຍັງການນັ່ງສະມາທິ ຫຼື ອານາປານະສະຕິ ຢູ່ກັບລົມຫາຍໃຈ ຈຶ່ງສາມາດດັບການເກີດ ຫຼື ບໍ່ສ້າງພົບຕໍ່ໄປໄດ້ແທ້ບໍ່ ຂ້ານ້ອຍ? ການຢູ່ກັບລົມຫາຍໃຈ ຈະເລີນອານາປານະສະຕິ ການນັ່ງສະມາທິ ສາມາດດັບການເກີດໄດ້ຫຼືບໍ່? ຫຼືວ່າບໍ່ສ້າງພົບຕໍ່ໄປໄດ້ແທ້ບໍ່? ດຽວນີ້ນີ້ພວກເຮົາຕ້ອງທຳຄວາມເຂົ້າໃຈກ່ອນວ່າ ໄອ້ຄຳວ່າພົບ ພົບນີ້ມັນຄືອີ່ຫຍັງ ຈັ່ງວ່າບໍ່ສ້າງພົບນີ້ນະ. ມັນບໍ່ສ້າງພົບນີ້ ບໍ່ສ້າງແນວໃດ? ມັນດັບການເກີດແນວໃດ? ພົບນີ້ນະ ມັນມີຫຼາຍລັກສະນະເນາະ ແຕ່ພົບຄືການໄປເກີດບ່ອນນີ້ບ່ອນຫັ້ນຫັ້ນນະ. ຕາບໃດກໍຕາມ ອະລະຫັດຕະມັກຍັງບໍ່ເກີດຂຶ້ນນີ້ ມັນຍັງບໍ່ສາມາດດັບໄດ້. ຈະຈະເລີນຄຸນນະທຳແບບໃດກໍຕາມ, ຈະເລີນອານາປານະສະຕິບໍ, ຈະເລີນຊານອະພິນຍາໄດ້ບໍ, ກໍຍັງບໍ່ທັນດັບໄດ້ເທື່ອ, ຍັງບໍ່ທັນດັບໄດ້ນະ. ແຕ່ຖ້າຫາກເຮົາເວົ້າເຖິງພົບຄືກິເລດເນາະ, ພົບຄືກິເລດ. ເພາະກິເລດນີ້ເອີ້ນວ່າພົບໄດ້ເດ້. ແມ້ແຕ່ກຸສົນກໍເອີ້ນວ່າພົບໄດ້. ໃນປະຕິດຈະສະໝຸບບາດນີ້ນະ ເພິ່ນບອກວ່າຕັນຫາເປັນປັດໄຈແກ່ອຸປາທານ, ອຸປາທານເປັນປັດໄຈແກ່ພົບ, ຄວາມຢາກຄວາມຕ້ອງການເປັນປັດໄຈໃຫ້ຍຶດຖື ຍຶດໝັ້ນຫວງແຫນ ແລະ ການຍຶດໝັ້ນຫວງແຫນນີ້ເປັນປັດໄຈໃຫ້ເຮັດບຸນບາບ. ບຸນບາບນັ້ນແຫຼະເອີ້ນວ່າພົບເນາະ. ເຮັດບຸນເຮັດບາບເອີ້ນວ່າພົບ, ເອີ້ນວ່າກຳມະພົບ. ພົບຄືກຳ. ເມື່ອເຈົ້າມີກຳດີກຳຊົ່ວຢູ່ ມັນກະສ້າງຊາດບາດນີ້ ເຮັດການເກີດໃໝ່ໃຫ້ເກີດຂຶ້ນ. ແຕ່ຖ້າຫາກເຮົາໄປຈະເລີນອານາປານະສະຕິເນາະ ໃນຂະນະທີ່ເຮົາເບິ່ງລົມຫາຍໃຈຢູ່ຫັ້ນນະ ກຸສົນມັນກະເກີດ. ເມື່ອກຸສົນເກີດ ອະກຸສົນກະເກີດຂຶ້ນບໍ່ໄດ້. ອະກຸສົນບໍ່ເກີດຂຶ້ນ ເອີ້ນວ່າຕັດກຳມະພົບປະເພດອະກຸສົນໃນຂະນະນັ້ນເທົ່ານັ້ນເນາະ. ບໍ່ໄດ້ໝາຍຄວາມວ່າໄປຈະເລີນອານາປານະສະຕິແລ້ວພົບຢຸດໝົດເລີຍ, ບໍ່ແມ່ນ. ອັນນີ້ເປັນການເຂົ້າໃຈຜິດນະ. ຄຳວ່າດັບພົບໃນທີ່ນັ້ນໝາຍເຖິງດັບກາມມະພົບອັນເປັນອະກຸສົນນະ, ດັບກາມມະພົບອັນເປັນອະກຸສົນກຳຫັ້ນ. ເພາະວ່າໃນຂະນະທີ່ເບິ່ງລົມຫາຍໃຈນີ້ ສະຕິສຳປະຊັນຍະມັນເກີດຂຶ້ນ, ກາມາວະຈອນພົບອັນເປັນກຸສົນເກີດຂຶ້ນ, ກາມາວະຈອນພົບອັນເປັນອະກຸສົນກະບໍ່ສາມາດເກີດໄດ້. ໃນເມື່ອເປັນຊັ້ນນັ້ນ ກໍເລີຍໄດ້ໂວຫານວ່າ ດັບພົບທີ່ເປັນອະກຸສົນໄດ້ ຫາກເອົາໂວຫານນີ້. ແຕ່ຈະດັບການເກີດນີ້ມັນດັບບໍ່ໄດ້, ແຄ່ອານາປານະສະຕິນີ້ບໍ່ສາມາດດັບການເກີດໄດ້. ຕ້ອງຈະເລີນຈົນເປັນປັດໄຈໃຫ້ຈະເລີນວິປັດສະນາ, ເຫັນຄວາມບໍ່ທ່ຽງ ເປັນທຸກ ເປັນອະນັດຕາ, ມັກຄະຍານເກີດຂຶ້ນ ຈັ່ງຄ່ອຍສາມາດດັບພົບໄດ້, ຈັ່ງສາມາດດັບພົບໄດ້ເນາະ. ໂສດາປັດຕິມັກເກີດຂຶ້ນ ຈັ່ງຄ່ອຍດັບພົບທີ່ຍາວໆ ໃຫ້ເຫຼືອແຄ່ເຈັດຊາດເປັນຢ່າງຍິ່ງ, ແມ່ນບໍ່? ສະກະທາຄາມິມັກເກີດຂຶ້ນ ດັບພົບຊາດທີ່ເປັນເຈັດຊາດໃຫ້ຫຍໍ້ລົງມາອີກ, ຈະມາເກີດໃນກາມາວະຈອນອີກເທື່ອໜຶ່ງ. ອະນາຄາມິມັກເກີດຂຶ້ນແລ້ວ ດັບພົບທີ່ຈະເປັນເຫດໃຫ້ມາເກີດໃນກາມາວະຈອນໝົດໄປ, ໄປເກີດໃນພົມມະໂລກເທົ່ານັ້ນ. ອະລະຫັດຕະມັກເກີດຂຶ້ນປຶບ ດັບການເກີດເບິດເລີຍ, ດັບພົບໝົດເລີຍ. ບໍ່ແມ່ນໄປດັບພົບແບບອື່ນເດ້ເນາະ, ດັບກຳມະພົບໃນໃຈນີ້. ເມື່ອກຳມະພົບໃນໃຈອັນເປັນເຊື້ອໃຫ້ເກີດນີ້ມັນບໍ່ມີ, ກໍຊື່ວ່າການເກີດບໍ່ເກີດຂຶ້ນ, ຊາດມັນກໍເລີຍດັບໄປນຳ. ຕ້ອງທຳຄວາມເຂົ້າໃຈກ່ອນເນາະ, ເພາະວ່າເຈົ້າຂອງຄຳຖາມນີ້ ພະອາຈານເພິ່ນໝາຍເຖິງຫຍັງ? ໄອ້ຄຳວ່າດັບການເກີດ, ດັບການສ້າງພົບນີ້ນະ, ຄັນວ່າພົບໃນປະຕິດຈະສະໝຸບບາດ ຄືບຸນແລະບາບເນາະ, ມັນຍັງເກີດຂຶ້ນບໍ່ລະ? ຄັນເຈົ້າດັບແຕ່ບາບ, ບຸນຍັງເກີດຢູ່, ກໍບຸນນັ້ນແຫຼະພາເຈົ້າໄປໃນພົບທີ່ດີຂຶ້ນ, ໄປໃນສຸຄະຕິພົບ ກໍເທົ່ານັ້ນເອງເນາະ. ມັນບໍ່ໄດ້ສາມາດດັບການເກີດທັງໝົດໄດ້. ຄັນພໍ່ອາຈານຍັງຟັງຢູ່ກໍລອງຖາມມາໃໝ່ເນາະ. ປູນາ ນ້ອມກາບພະອາຈານ ສາທຸ ສາທຸຂ້າພະອາຈານ ສາທຸ. ແມ່ພອນ ຈະເລີນພອນເດີ ອະນຸໂມທະນາບຸນນຳ. ດິນດາວ ຂ້າວເຫັດຫອມ ຈະເລີນພອນ ສາທຸ. ເພັດສະໄໝ ເພັດມະນີ ນ້ອມກາບນະມັດສະການພະອາຈານ ສາທຸ ສາທຸຂ້ານ້ອຍ. ອະມອນ ໄຊຍະເສນາ ຂາບອະນຸໂມທະນາ ສາທຸຂ້ານ້ອຍ. ຕິງ ຈັນທະພູວົງ ໂຍມແມ່ອະມອນເພິ່ນບອກວ່າ ສະຫວັນນະເຂດສຽງແຈ້ງຢູ່ຂ້ານ້ອຍ ສາທຸ. ໄຊຍະສິດ ໝັ້ນວົງສາ ສາທຸພະອາຈານ ກາບພະອາຈານຈະເລີນພອນ. ທອງຄຳ ແກ້ວມະນີວົງ ໂຍມແມ່ທອງໄຫຼ ໄຊຍະວົງສາ ນ້ອມກາບນະມັດສະການພະອາຈານຂ້ານ້ອຍ ອະນຸໂມທະນາສາທຸນຳພະອາຈານ ຈະເລີນພອນເດີ ຍາຕິທຳທາງອາເມລິກາເນາະ ຍາຕິທຳທາງອາເມລິກາ. ນາງຈັນທະຄີ ອາດສະໜາວົງ ກໍນ້ອມກາບພະອາຈານ ຕິດຕາມສູ່ມື້ທຸກ ສຽງຊັດເຈນເດີຂ້ານ້ອຍ ປິກ ອໍລະວັນ ສາທຸ ສາທຸ. ວັນມອກ ເພັງສະຫວັດ ນ້ອມກາບພະອາຈານ ອະນຸໂມທະນາບຸນນຳເໝິດສູ່ຜູ້ສູ່ຄົນເດີ. ແມ່ບຸນມີ ບົວລຳພັນ ນ້ອມກາບພະອາຈານ ສາທຸ. ມາຕໍ່ອີກຄຳຖາມໜຶ່ງເນາະ. ກາບນະມັດສະການພະອາຈານຄັບ ຜົມຂໍໂອກາດຖາມ ເທວະດາສາມາດອາໄສຢູ່ໃນຕົ້ນຫຍ້າໄດ້ໄໝຄັບ? ຖ້າເຮົາຢຽບຫຍ້າ ຈະທຳໃຫ້ເຮົາຢຽບເທວະດາເຫຼົ່ານັ້ນໄໝ ແລະ ຈະມີໂທດອະໄລແກ່ຄົນທີ່ຢຽບໄໝ? ກາບຂອບພະຄຸນໃນຄວາມເມດຕາຄັບຜົມ. ກໍຂໍຕອບເປັນພາສາໄທໃຫ້ກໍແລ້ວກັນເນາະ ເນື່ອງຈາກຍາຕິທຳທາງຝັ່ງໄທຖາມມາວ່າ ເທວະດານີ້ເກີດໃນຕົ້ນຫຍ້າໄດ້ໄໝ? ແລະ ຫາກບຸກຄົນໄປຢຽບຕົ້ນຫຍ້າ ຈະຢຽບໄດ້ເທວະດາໄໝ? ຈະມີໂທດອະໄລຫຼືເປົ່າ? ເທວະດາມີຫຼາຍປະເພດນະ ພູມະເທວະດາກໍມີ ລຸກຂະເທວະດາກໍມີ ອາກາສະເທວະດາກໍມີເນາະ. ພູມະເທວະດາກໍເທວະດາຢູ່ຕາມພາກພື້ນດິນ, ລຸກຂະເທວະດາກໍເທວະດາຢູ່ຕາມຕົ້ນໄມ້ ຕາມກໍໄມ້ເປັນຕົ້ນ. ສ່ວນອາກາສະເທວະດາກໍເທວະດາທີ່ມີວິມານຢູ່ກາງອາກາດ ແລ້ວກໍພວກເທວະດາຊັ້ນຈາຕູມເປັນຕົ້ນ ມີຫຼາຍປະເພດ. ມີຊາດົກເລື່ອງໜຶ່ງນະ ທີ່ພະສຳມາສຳພຸດທະເຈົ້າຕັດໄວ້ໃນຂຸດທະກະນິກາຍຊາດົກ ມີເທວະດາສອງສະຫາຍ. ເທວະດາຕົນໜຶ່ງນັ້ນເປັນເທວະດາທີ່ມີສັກໃຫຍ່ ອາໄສຢູ່ຕົ້ນໄມ້ມິ່ງມົງຄົນຂອງເມືອງເມືອງໜຶ່ງນະ. ພະລາຊາຊົງແຕ່ງຕັ້ງຕົ້ນໄມ້ຕົ້ນນີ້ເປັນຕົ້ນໄມ້ເມືອງມົງຄົນປະຈຳເມືອງນະ. ທຸກປີເຂົາກໍຈະມີການເສັ້ນສວງບູຊາທີ່ຕົ້ນໄມ້ຕົ້ນນີ້ ເຂົາຮຽກວ່າຕົ້ນລຸຈານະ. ທີນີ້ກໍມີສະຫາຍ ຊຶ່ງເປັນພະໂພທິສັດ ພະພຸດທະເຈົ້າຂອງເຮົານີ້ ອະດີດຊາດຂອງພະອົງເປັນພະໂພທິສັດ ຍັງສ້າງບາລະມີຢູ່. ພະອົງກໍໄປເປັນເທວະດາທີ່ກໍຫຍ້າຄານະ ໄປເປັນເທວະດາທີ່ກໍຫຍ້າຄາ. ຢູ່ມາວັນໜຶ່ງ ປາສາດຂອງພະລາຊາເສົາດຽວມັນພັງລົງ. ອຳມາດທັງຫຼາຍກໍໄປແຈ້ງແກ່ພະລາຊາວ່າ ຂ້າແຕ່ມະຫາລາດ, ປາສາດເສົາດຽວຂອງພະອົງເນີ້ຍມັນພັງແລ້ວ, ມັນເລີ່ມຊຸດໂຊມ ເລີ່ມພັງແລ້ວ. ຂໍພະອົງຈົ່ງໃຫ້ຫາຕົ້ນໄມ້ໃຫຍ່ມາສ້ອມແຊມປາສາດນັ້ນເຖີດ, ເພາະປາສາດຫຼັງນີ້ມັນຕ້ອງໃຊ້ເສົາໄມ້ທີ່ໃຫຍ່ມາກ ຈຶ່ງຈະຮັບປາສາດໄດ້. ພະລາຊາກໍຮັບສັ່ງໃຫ້ພວກອຳມາດວ່າ ຈົ່ງໄປຫາຕົ້ນໄມ້ມາສ້ອມແຊມດຽວນີ້. ພວກອຳມາດກໍໄປຢູ່ ໄປຕວດດູຕາມປ່າຕາມຊົນນະບົດຕ່າງໆ ມັນໄມ່ເຫັນຕົ້ນໄມ້ທີ່ໃຫຍ່ພໍທີ່ຈະນຳມາເປັນເສົາປາສາດໄດ້. ເຫັນກໍມີແຕ່ຕົ້ນໄມ້ລຸຈາ ຕົ້ນໄມ້ມົງຄົນປະຈຳເມືອງນີ້ແຫຼະ. ກໍເລີຍໄປແຈ້ງແກ່ພະລາຊາວ່າ ຂ້າແຕ່ມະຫາລາດ, ຕົ້ນໄມ້ໄມ່ມີທີ່ອື່ນເລີຍ, ໄມ່ມີໃນທີ່ອື່ນເລີຍ, ມີແຕ່ຕົ້ນໄມ້ປະຈຳເມືອງທີ່ເປັນຕົ້ນໄມ້ມິ່ງມົງຄົນນີ້ແຫຼະ. ພະລາຊາກໍເລີຍຮັບສັ່ງວ່າ ຖ້າຢ່າງນັ້ນ ພວກທ່ານຈົ່ງຕັດຕົ້ນໄມ້ນັ້ນເສຍ, ນຳມາສ້ອມປາສາດ, ເຮົາຈະແຕ່ງຕັ້ງຕົ້ນໄມ້ໃໝ່ໃຫ້ເປັນຕົ້ນໄມ້ມົງຄົນປະຈຳເມືອງ. ພະລາຊາກໍຮັບສັ່ງໃຫ້ຕັດ. ເທວະດາກໍກົວຢູ່. ເດດຂອງພະລາຊານີ້ກໍໄມ່ທຳມະດາເໝືອນກັນນະ. ເທວະດາກໍໄມ່ສາມາດທຳອະໄລໄດ້ ເພາະເຂົາມີທຳຂອງພວກລຸກຂະເທວະດາຢູ່. ຫາກລຸກຂະເທວະດາຕົນໄຫນເນີ້ຍໄປທຳຮ້າຍຜູ້ຄົນ ກໍຈະຖືກທ້າວສັກກະເທວະລາດນີ້ລົງໂທດ, ຈະຖືກເທວະດາທັງຫຼາຍນີ້ປະນາມລົງໂທດ. ເຂົາຈະມີທຳຂອງເຂົາຢູ່. ດຽວອາດຕະມາຈະພູດໃຫ້ຟັງທີຫຼັງນະ. ທີນີ້ພວກອຳມາດກໍຕຽມນະ, ຕຽມຂວານ, ຕຽມເລື່ອຍ, ຕຽມມີດ, ຕຽມພ້າຕ່າງໆແຫຼະ, ຕຽມຈະໄປຕັດຕົ້ນໄມ້ໃຫຍ່ຕົ້ນນັ້ນ. ເທ ວະດາປະຈຳຕົ້ນໄມ້ລຸจาก็ຮ້ອງໄຫ້ເສຍໃຈ ຕົ້ນໄມ້ອັນເປັນວິມານຂອງເຮົາຈະພິນາດແລ້ວເນາະ ເພາະຕົ້ນໄມ້ມັນເສຍຫາຍເນີ້ຍ ວິມານຂອງເທວະດາກໍຈະເສຍຫາຍຕາມໄປດ້ວຍ ແກກໍເລີຍເສຍໃຈ ໄປຂໍໃຫ້ເທວະດາຕົນອື່ນໆຊ່ວຍເຫຼືອ ເຂົາກໍຊ່ວຍໄມ່ໄດ້. ທີນີ້ວັນນັ້ນເອງ ເທວະດາປະຈຳກໍຫຍ້າຄາກໍມາຫາ ເຫັນເພື່ອນຂອງຕົນເອງເນີ້ຍມີຄວາມໂສກເສົ້າເສຍໃຈຮ້ອງໄຫ້ຢູ່ ກໍເລີຍຖາມວ່າ ສະຫາຍ ທ່ານເປັນອະໄລເນາະ ທຳໄມເຖິງຮ້ອງໄຫ້ເສຍໃຈຢູ່ທີ່ນີ້? ເທວະດາປະຈຳຕົ້ນໄມ້ລຸจาก็ເລີຍບອກວ່າ ທ່ານຜູ້ຈະເລີນ ທ່ານຜູ້ນິຣະທຸກ ຕອນນີ້ຕົ້ນໄມ້ລຸຈາ ຕົ້ນໄມ້ໃຫຍ່ນີ້ອັນເປັນທີ່ຢູ່ຂອງເຮົາເນີ້ຍ ກຳລັງຈະຖືກພະລາຊາຮັບສັ່ງໃຫ້ອຳມາດຕັດໂຄ່ນໄປແລ້ວ ເຮົາຈະໄມ່ມີທີ່ຢູ່ແລ້ວ ວ່າຊັ້ນ. ເທວະດາທີ່ເປັນພະໂພທິສັດກໍມີປັນຍານະ ມີປັນຍາກໍເລີຍບອກວ່າ ສະຫາຍ ທ່ານໄມ່ຕ້ອງກົວດອກ ດຽວເຮົາຈະຈັດການແທນ. ພໍລຸ້ງເຊົ້າມາ ພວກອຳມາດກໍຖືອຸປະກອນຕ່າງໆທີ່ຈະມາຕັດຕົ້ນໄມ້. ເທວະດາທີ່ເປັນພະໂພທິສັດເນີ້ຍກໍເລີຍອະທິຖານ ແປງກາຍເປັນກິ້ງກ່ານະ ແປງກາຍເປັນກິ້ງກ່າຕົວໃຫຍ່ເລີຍ ວິ່ງນຳໜ້າພວກອຳມາດເຫຼົ່ານັ້ນ ວິ່ງໄປແລ້ວກໍເຂົ້າໄປທີ່ໂຄນຕົ້ນໄມ້ ແລ້ວກໍໄປໂຜ່ອອກດ້ານບົນຂອງຕົ້ນໄມ້. ພວກອຳມາດ ພວກລາຊະບໍລິພານເນີ້ຍ ເຫັນອາການນັ້ນກໍຄິດໃນໃຈວ່າ ໂອ້ ຕົ້ນໄມ້ຕົ້ນນີ້ມັນເປັນຕົ້ນໄມ້ທີ່ມີໂພງ ເປັນຕົ້ນໄມ້ທີ່ມີໂພງຂ້າງໃນ ມັນໃຊ້ເປັນເສົາໄມ່ໄດ້ ໃຊ້ເປັນເສົາປາສາດໄມ່ໄດ້. ເມື່ອວານເຮົາກໍໄມ່ໄດ້ຕວດຕາດູໃຫ້ດີເນາະ ວ່າຕົ້ນໄມ້ນີ້ມັນເປັນໂພງຂ້າງໃນ. ສຸດທ້າຍແລ້ວພວກອຳມາດກໍຍົກເລີກການຕັດຕົ້ນໄມ້ຕົ້ນນັ້ນ ກໍໄປແຈ້ງກັບພະລາຊາ ແລ້ວກໍໄປຕັດຕົ້ນໄມ້ທີ່ອື່ນ. ສະນັ້ນເນີ້ຍ ເຮົາຈະເຫັນໄດ້ວ່າ ການທີ່ບຸກຄົນຜູ້ເປັນມິດເປັນສະຫາຍກັນເນີ້ຍ ແມ້ຈະເປັນເທວະດາທີ່ມີຍົດໃຫຍ່ກໍຕາມ ເທວະດາທີ່ມີຍົດນ້ອຍກໍຕາມ ເວລາມີເລື່ອງລາວຄັບຂັນມານີ້ ກໍສາມາດຊ່ວຍເຫຼືອເກື້ອກູນກັນໄດ້. ສະນັ້ນເວລາເຮົາຄົບຄົນເນາະ ເຂົາຈະເປັນຄົນມີໜ້າມີຕາໃນສັງຄົມ ເປັນຄົນລ່ຳຄົນລວຍ ຫຼືຄົນຍາກຈົນກໍຕາມ ຄົບໄວ້ ເຜື່ອມີອັນຕະລາຍຂຶ້ນ ເຂົາກໍຈະຊ່ວຍເຫຼືອເຮົາໄດ້ ເໝືອນຢ່າງເລື່ອງນີ້ແຫຼະເນາະ. ອາດຕະມາກຳລັງຈະຍົກມາພູດໃຫ້ຟັງວ່າ ເທວະດາປະຈຳກໍຫຍ້າຄາມັນມີຢູ່ ປະຈຳຕົ້ນໄມ້ມີຢູ່. ຫາກຕົ້ນໄມ້ຖືກໂຄ່ນ ກໍຫຍ້າຄາຖືກໂຄ່ນ ວິມານຂອງມັນກໍຈະຫາຍໄປດ້ວຍ ມັນກໍຈະໄມ່ມີທີ່ຢູ່ນະ. ມີເລື່ອງລາວເລື່ອງລາວໜຶ່ງເກີດຂຶ້ນໃນສະໄໝພຸດທະການ. ມີພິກສຸກຸ່ມໜຶ່ງຢາກຈະສ້າງກຸຕິວິຫານ ກໍເລີຍພາກັນນຳຂວານເນີ້ຍໄປຕັດຕົ້ນໄມ້. ພໍກຳລັງຕັດຕົ້ນໄມ້ຢູ່ໂຍມ, ຕົ້ນໄມ້ນັ້ນເປັນທີ່ຢູ່ຂອງລຸກຂະເທວະດາ. ລຸກຂະເທວະດາຕົນໜຶ່ງກໍເລີຍຄິດໃນໃຈວ່າ ທຳມະດາແລ້ວ ພິກສຸທັງຫຼາຍເນີ້ຍເປັນຜູ້ມີໃຈປະກອບດ້ວຍເມດຕາກະລຸນາ. ເອົາລະ ເຮົາໄປຂໍຮ້ອງທ່ານດີກວ່າ. ເທວະດາກໍໄປຂໍຮ້ອງ ທ່ານຜູ້ຈະເລີນ, ທ່ານຢ່າຕັດຕົ້ນໄມ້ຂອງຂ້າພະເຈົ້າເລີຍ. ທ່ານຕ້ອງການທີ່ຢູ່ ຢາກສ້າງທີ່ຢູ່ຂອງຕົນ ກໍຢ່າທຳລາຍທີ່ຢູ່ຂອງຂ້າພະເຈົ້າເລີຍ ວ່າຊັ້ນ. ພະກໍໄມ່ສົນໃຈໂຍມ, ພະກໍຕັດຢູ່ນັ້ນແຫຼະ, ເທວະດາມາຂໍກໍໄມ່ຍອມນະ. ທີນີ້ເທວະດາຕົນນັ້ນກໍຄິດຕໍ່ໄປວ່າ ພະໜ້າຈະມີກະລຸນາ. ເອົາລະ ເຮົາຈະນຳລູກນ້ອຍຂອງເຮົາມາວາງໄວ້ຕົງນີ້. ຖ້າຫາກເຮົານຳລູກນ້ອຍຂອງເຮົາມາວາງຕົງນີ້ ພະກໍຈະໄມ່ກ້າຕັດ. ເທວະດາຕົນນັ້ນກໍໄປນຳລູກນ້ອຍຂອງແກມາວາງລົງຕົງທີ່ພະກຳລັງຕັດຢູ່ນັ້ນແຫຼະ. ພະກໍເງື້ອຂວານຂຶ້ນໂຍມ, ສັບລົງໄປ ໄປຖືກແຂນຂອງເທວະດາທີ່ເປັນລູກນ້ອຍຂອງເທວະດາຕົນນັ້ນ. ແກກໍເລີຍໂກດເລີຍ. ເທວະດາຕົນນັ້ນກໍໂກດ. ພໍໂກດແລ້ວກໍຄິດວ່າຈະຂ້າພະຮູບນີ້ຖິ້ມເສຍ. ແກຢາກຈະຂ້າພະດ້ວຍໂຍມ. ແຕ່ແກຄິດຂຶ້ນມາວ່າ ຖ້າຫາກເຮົາຂ້າພະຮູບນີ້ ກໍຈະເປັນໄປເພື່ອໂທດເພື່ອທຸກແກ່ເຮົາສິ້ນກາລະນານ. ເອົາລະ ເຮົາຈະໄປຂໍຮ້ອງອ້ອນວອນຕໍ່ພະພຸດທະເຈົ້າວ່າຫ້າມພະພິກສຸຕັດຕົ້ນໄມ້ດີກວ່າ. ແກກໍໄປນະ ເຂົ້າໄປເຝົ້າພະຜູ້ມີພະພາກເຈົ້າ ໄປກາບທູນເລື່ອງລາວທັງໝົດໃຫ້ຟັງວ່າມີພະພິກສຸມາຕັດຕົ້ນໄມ້ທີ່ເປັນທີ່ອາໄສຂອງຕົນ ຕົນພະຍາຍາມຂໍຮ້ອງແລະ ພິກສຸກໍໄມ່ຍອມ ເອົາລູກນ້ອຍໄປວາງເສຍແລ້ວກໍຍັງໄມ່ຍອມ ຄິດວ່າຈະຂ້າພິກສຸເສຍ ແຕ່ຄິດໄປຄິດມາກໍຄິດໄດ້ວ່າ ຖ້າຫາກຂ້າພິກສຸຜູ້ມີສິນຢ່າງນີ້ ຕາຍໄປກໍຈະຕົກນະລົກນານແສນນານ. ເອົາລະ ມາແຈ້ງເລື່ອງລາວແກ່ພະພຸດທະເຈົ້າດີກວ່າ. ພະຜູ້ມີພະພາກເຈົ້າກໍຕັດວ່າ ດີແລ້ວເທວະດາເອີຍ ດີແລ້ວ ທີ່ເທ ີໄມ່ຂ້າພິກສຸນັ້ນ. ຖ້າຫາກເທີຂ້າພິກສຸນັ້ນແລ້ວລະກໍ ຂໍ້ນັ້ນຈະເປັນໄປເພື່ອໂທດເພື່ອທຸກແກ່ເທີສິ້ນກາລະນານ. ເທວະດາ ເອົາເຖີດ ຕົ້ນໄມ້ຕົ້ນນັ້ນຍັງໄມ່ມີໃຄໄປອາໄສຢູ່ ເທີຈົ່ງໄປອາໄສຢູ່ຕົ້ນໄມ້ຕົ້ນນັ້ນເຖີດ. ເທວະດາກໍໄດ້ໂອກາດໄປອາໄສຢູ່ຕົ້ນໄມ້ຕົ້ນນັ້ນໄປ ແລ້ວກໍປາລົບເລື່ອງນັ້ນແຫຼະເປັນເຫດນະ ຕັດຫ້າມພິກສຸວ່າໄມ່ໃຫ້ພິກສຸເນີ້ຍພາກຂອງຂຽວ. ພິກສຸຮູບໃດພາກຂອງຂຽວເປັນອາບັດປາຈິດຕີ. ພູຕະຄາມະປາຕະພະຍະຕາຍະປາຈິດຕິຍັງ. ພິກສຸໃດພາກຂອງຂຽວນະ ພາກຂອງຂຽວກໍຄືຕົ້ນໄມ້ໃບຫຍ້ານັ້ນແຫຼະ ທີ່ມັນຍັງຕິດຢູ່ກັບພື້ນດິນເປັນຕົ້ນນັ້ນແຫຼະ ເປັນອາບັດປາຈິດຕີ. ສະນັ້ນພະເນີ້ຍໄປຕັດຫຍ້າໄມ່ໄດ້ນະ ໄປເດັດດອກໄມ້ ເດັດຍອດຫຍ້າອະໄລຕ່າງໆ ເປັນອາບັດປາຈິດຕີທັງໝົດເລີຍນະ ເປັນອາບັດປາຈິດຕີ. ອັນນີ້ພູດໃຫ້ຟັງກ່ອນວ່າ ເທວະດາເຂົາສາມາດທຳຮ້າຍເຮົາໄດ້. ທີ່ມີຜູ້ຖາມມາເມື່ອກີ້ນີ້ວ່າ ຈະມີໂທດອະໄລໄໝ? ຫາກເຈດຕະນາໄມ່ດີມັນກໍມີໂທດເນາະ. ແຕ່ຖາມວ່າຖ້າຫາກວ່າເທວະດາຕົນນັ້ນໄມ່ຊອບໃຈຂຶ້ນມາ ສາມາດທຳຮ້າຍເຮົາໄດ້ໄໝ? ກໍຕ້ອງຕອບວ່າສາມາດທຳຮ້າຍໄດ້. ແຕ່ເທວະດາຕົນນັ້ນກໍຈະຖືກປະນາມ ຖືກລົງໂທດ ຖ້າຫາກໄປທຳຮ້າຍໃນບາງຄົນເນາະ. ເວລາມັນຈົນຕອກມາ ເຂົາຮຽກວ່າໝາຈົນຕອກເນີ້ຍ ມັນກໍກັດໄດ້ໝົດທຸກຄົນໃຊ່ໄໝ? ອັນນີ້ກໍເໝືອນກັນແຫຼະ ເວລາມັນໂກດຈັດຂຶ້ນມາເນີ້ຍ ມັນອາດຈະລືມນຶກເຖິງລຸກຂະທຳກໍໄດ້ ອາດຈະລືມນຶກເຖິງທຳຂອງລຸກຂະເທວະດາ ອາດຈະຂ້າຜູ້ໄປຕັດກໍໄດ້ ອັນນີ້ມີນະ. ບາງທີກໍທຳເປັນຝົນຟ້າຄະນອງບ້າງ ທຳເປັນກິ່ງໄມ້ຫັກ ຫຼືຕົ້ນໄມ້ໂຄ່ນທັບຄົນຕາຍບ້າງ ຢ່າງເງຍ ເພາະເຂົາໄມ່ຊອບໃຈເນາະ ເພາະເຂົາໄມ່ຊອບໃຈ. ເພາະສະນັ້ນເນາະ ກໍຕອບໃຫ້ຢ່າງນີ້ເນາະ. ທັດສະນີ ບົວ ອະໄລເນີ້ຍ ບົວນຸວົງເຫລອ? ນ້ອມກາບພະອາຈານເຈົ້າຄ່ະ. ກາບສາທຸ ຈະເລີນພອນ. ແດງແກ້ວບັນດິດ ນ້ອມກາບພະອາຈານ ຂ້ານ້ອຍຟັງຢູ່ໄຊຍະບູລີ ສຽງແຈ້ງດີ ສາທຸ. ຍາຕິທຳທາງໄຊຍະບູລີເນາະ. ຕາດຳ ພູວົງສີ ສຽງຄືຄ່ອຍລົງອາຈານ. ໂອ້ ແມ່ນບໍ່? ສຽງຄ່ອຍຫວາ? ຂໍອະໄພເດີ ຄັນສຽງຄ່ອຍເດີ. ສຽງຄ່ອຍແທ້ບໍ່? ໄດ້ຍິນບໍ່ລະ? ຄັນສຽງຄ່ອຍແທ້ກໍຕ້ອງຂໍອະໄພ. ໄດ້ຍິນບໍ່? ຫຼືວ່າແບັດໝົດຫວາ? ຄືວ່າຍັງມີຢູ່ ໄດ້ຍິນຢູ່ບໍ່ເນາະ? ກະຂໍອະໄພເດີ ຫາກສຽງຄ່ອຍລົງ. ວິລະພອນ ຫ້ວນຈັນ ນ້ອມກາບອະນຸໂມທະນາສາທຸບຸນໃນທຳທີ່ອາຈານເມດຕາອະນຸເຄາະ ສາທຸ ຈະເລີນພອນເດີ. ນິດສອນ ພິລາບຸນຄຸ້ມ ນ້ອມກາບພະອາຈານ ສາທຸ. ໜ້າຈະວັດນາກເນາະ. ຈອນນີ ສີລະວົງສາ ກາບນະມັດສະການພະ ຂ້ານ້ອຍ ຂ້ານ້ອຍຂໍຖາມແດ່ ຫາກເຮົາເອົາດອກໄມ້ ແລະ ຂັນໝາກເບັງລົງວັດ ຈະໄດ້ອານິສົງຫຍັງອາຈານ? ເອົາລົງເຮັດຫຍັງລະ? ເອົາດອກໄມ້ ເອົາຂັນໝາກເບັງ ເອົາລົງເຮັດຫຍັງ? ຖ້າຫາກວ່າເອົາໄປເພື່ອບູຊາຄຸນຂອງພະພຸດທະເຈົ້າ ພະທຳ ພະສົງ ມັນກໍເປັນອານິສົງຫັ້ນແຫຼະເນາະ. ການບູຊາພະພຸດ ພະທຳ ພະສົງ ການບູຊາພະລັດຕະນະໄຕ ດ້ວຍສິ່ງໃດສິ່ງໜຶ່ງ ກະມີອານິສົງນັບປະມານບໍ່ໄດ້. ຫາກເອົາລົງໄປວາງຊື່ໆ ປະດັບໃຫ້ງາມຊື່ໆ ມັນໄດ້ບຸນກະນ້ອຍຫຼາຍ. ແຕ່ຖ້າຫາກວ່າເອົາໄປປະດັບປະດາເພື່ອບູຊາຄຸນຂອງພະສຳມາສຳພຸດທະເຈົ້າ ແລະ ເຮັດໃຫ້ງາມພ້ອມ ກະແນ່ນອນແຫຼະ ອານິສົງນັບປະມານບໍ່ໄດ້ເລີຍນະ. ຕອບໃຫ້ແບບນີ້ເດີ. ຄຳໄລວັນ ເອເລັກໂທນ ທົ່ງມັ່ງ 1. ຂ້ານ້ອຍຖາມແດ່ ມີຜູ້ໜຶ່ງໄປບວດຢູ່ວັດ ແລ້ວເມຍໄປສົ່ງເຂົ້າທຸກມື້ ແລ້ວສັນຜູ້ດຽວຢູ່ກຸດ ເພິ່ນມີແຕ່ສິນ 8 ຫຼື ສິນ 15 ຈຶ່ງລົງສັນລວມເພື່ອໃສ່ບາດ ນີ້ບາບຫຼາຍບໍ່ ຫຼື ບວດແລ້ວຈະໄດ້ບຸນບໍ່? ອໍ ບວດແລ້ວ ມີແຕ່ວ່າເມຍເອົາອາຫານໄປຖວາຍ ແລ້ວສັນຢູ່ຫ້ອງຜູ້ດຽວ ມາສັນນຳໝູ່ຕັ້ງແຕ່ສິນ 8 ສິນ 15 ບາບຫຼາຍບໍ່? ດີໄດ້ບຸນບໍ່? ບຸນບາບນີ້ນະ ມັນຢູ່ທີ່ເຈດຕະນາເນາະ. ຫາກເຈດຕະນາດີກໍເອີ້ນວ່າບຸນ ເຈດຕະນາບໍ່ດີກໍເອີ້ນວ່າບາບ. ບໍ່ໄດ້ແມ່ນວ່າບໍ່ມາສັນເຂົ້າແລ້ວເປັນບາບ ມັນກໍບໍ່ແມ່ນຈັ່ງຊັ້ນເດ້. ບໍ່ບິນທະບາດແລ້ວເປັນບາບ ມັນກໍບໍ່ແມ່ນຈັ່ງຊັ້ນເນາະ. ສະນັ້ນ ການທີ່ສັນຢູ່ໃສກໍຕາມ ກໍຍັງບໍ່ແມ່ນຄວາມຜິດອີ່ຫຍັງຢູ່. ແຕ່ຖ້າຫາກວ່າໃນວັດນັ້ນມີລະບຽບ ມີກະຕິກາກັນ ວ່າໃຫ້ມາສັນລວມກັນເດີ ເພື່ອໃຫ້ຍາດໂຍມໄດ້ໂອກາດກາບໄຫວ້ ໃຫ້ຍາດໂຍມໄດ້ຖວາຍອາຫານເປັນຕົ້ນ ອັນນີ້ກໍຄວນມາເນາະ ຄວນມານຳກັນ ສະໝັກສະໝານສາມັກຄີກັນນະ. ແຕ່ການສັນນີ້ບໍ່ໄດ້ຈຳເປັນຕ້ອງສັນຢູ່ສາລາເດ້ ສັນຢູ່ບ່ອນໃດກໍໄດ້ ສັນຢູ່ກຸຕິກໍໄດ້ ສັນຢູ່ໃຕ້ຮົ່ມໄມ້ກໍໄດ້ ສັນບ່ອນໃດກໍໄດ້ ບໍ່ໄດ້ຜິດຫຍັງເນາະ. ບາບຫຼາຍບໍ່ລະ? ເອົ້າ ຄັນສັນຊື່ໆກໍຍັງບໍ່ບາບ ແຕ່ຫາກຄິດບໍ່ດີ ເວົ້າບໍ່ດີ ເຮັດບໍ່ດີກໍບາບນະ ເນາະ. ອັນນີ້ບອກໄວ້ກ່ອນວ່າ ບໍ່ໄດ້ເປັນບາບເພາະການສັນຢູ່ບ່ອນໃດບ່ອນໜຶ່ງ ແຕ່ຫາກສັນແບບບໍ່ມີສະຕິສຳປະຊັນຍະ ສັນຢູ່ໃສກໍບາບ ສັນຢູ່ສາລາຫັ້ນແຫຼະກໍບາບ ສັນຢູ່ກຸຕິກໍບາບ ເພາະວ່າເຈດຕະນາບໍ່ດີ ຂາດສະຕິສຳປະຊັນຍະ ເອີ້ນວ່າເປັນບາບນະ. ນາເດຍ ໄຊຍະເລີດ ຄາບສາທຸອາຈານ ຂ້ານ້ອຍຂໍອະນຸໂມທະນາບຸນນຳເດີ ສາທຸ. ເກສອນສະຫວັນ ສັງສິນໄຊ ນະມັດສະການພະຄຸນເຈົ້າ ນ້ອມຮັບຟັງທຳເຈົ້າຂ້າ. ວາສະໜາ vs ສຸນິຕາ ນະມັດສະການພະອາຈານ ຂ້ານ້ອຍຂໍຖາມແດ່ ຜູ້ທີ່ຕາຍໄປແລ້ວໄດ້ 10 ປາຍແລ້ວ ຈະຮູ້ຈັ່ງໃດວ່າເພິ່ນໄປເກີດຫຼືຍັງ? 10 ປາຍນີ້ 10 ປາຍຫຍັງ? 10 ປາຍປີ 10 ປາຍເດືອນ ຫຼື 10 ປາຍມື້? ຍາດໂຍມ ດຽວນີ້ນີ້ຄວາມຄິດຂອງຄົນພວກເຮົາໂດຍປົກກະຕິນີ້ ເຮົາເຂົ້າໃຈວ່າການຕາຍຂອງຄົນນີ້ມັນຈະໄປຢຸດຢູ່ ເປັນວິນຍານລ່ອງລອຍ ແລ້ວດົນໆຈັ່ງໄປເກີດ ເຮົາຄິດແບບນີ້ດຽວນີ້ ແຕ່ຄວາມເປັນຈິງແລ້ວບໍ່ເປັນແບບນັ້ນ. ຕາຍປຸບເກີດປັບ ເໝືອນຫຼັບແລ້ວຕື່ນ ຈື່ບໍ່? ຕາຍປຸບເກີດປັບ ເໝືອນຫຼັບແລ້ວຕື່ນ. ຄົນເຮົານີ້ບໍ່ມີດອກຕາຍແລ້ວເປັນວິນຍານລ່ອງລອຍຫັ້ນນະ ໄປເກີດແລ້ວ ຕ່າງແຕ່ວ່າເຂົາເກີດເປັນຫຍັງ. ເຂົາເກີດເປັນມະນຸດບໍ? ເກີດເປັນເທວະດາບໍ? ເກີດເປັນສັດນະລົກບໍ? ເກີດເປັນສັດເດຍລະສານບໍ? ຫຼືວ່າເກີດເປັນເປດ ເກີດເປັນອະສຸລະກາຍ ເກີດເປັນຍັກ ອັນນີ້ແລ້ວແຕ່ ແຕ່ຕ້ອງມີການເກີດແນ່ນອນເນາະ. ບໍ່ມີເດີ ອັນຕາຍໄປແລ້ວເປັນວິນຍານລ່ອງລອຍ ຖ້າໃຫ້ພີ່ນ້ອງເຮັດບຸນຫາຈັ່ງໄປເກີດໄປຄານ ບໍ່ມີນະ. ໄປເກີດແລ້ວ ແຕ່ເກີດເປັນຫຍັງ? ໂຊກດີໄປເກີດເປັນເທວະດາ ກໍໄປເກີດແຕ່ມື້ຕາຍພຸ້ນແຫຼະ ຕາຍປຸບເກີດປັບແລ້ວ. ໂຊກດີໄປເກີດໃນທ້ອງແມ່ ທ້ອງຜູ້ເປັນແມ່ເຂົາເປັນມະນຸດ ຕາຍໄປເກີດໃນທ້ອງແມ່ ກໍໄປເກີດແຕ່ມື້ຕາຍພຸ້ນແຫຼະເນາະ. ຫາກຕາຍໄປເກີດໃນນະລົກ ກໍໄປເກີດໃນນະລົກແຕ່ມື້ຕາຍພຸ້ນ. ຫາກຕາຍໄປເກີດເປັນສັດເດຍລະສານ ກໍຕາຍໄປເກີດເປັນສັດເດຍລະສານແຕ່ມື້ຕາຍພຸ້ນ. ຕາຍໄປເກີດເປັນເປດ ເປັນອະສຸລະກາຍ ກໍໄປເປັນແຕ່ມື້ຕາຍພຸ້ນ. ແຕ່ບາງທີເນາະ ຕາຍໄປແລ້ວໄປເກີດເປັນເປດ ໄປເກີດເປັນອະສຸລະກາຍ ມັນທຸກທໍລະມານຢູ່ນີ້ນະ. ເມື່ອທຸກທໍລະມານຢູ່ ກໍມີຄວາມປະສົງຢາກຈະພົ້ນຈາກທຸກນັ້ນ ກໍເລີຍຕ້ອງການບຸນກຸສົນຈາກຜູ້ຢູ່ທາງໂລກມະນຸດນີ້ ໃຫ້ທານແລ້ວອຸທິດສ່ວນກຸສົນໃຫ້ ອັນຈະເປັນປັດໄຈໃຫ້ເຂົາໄດ້ບໍລິໂພກສິ່ງທີ່ດີຂຶ້ນ ແລະ ເປັນປັດໄຈແກ່ການເຂົ້າເຖິງສຸຄະຕິໂລກສະຫວັນ. ອັນນີ້ເປັນໄປໄດ້. ຢ່າໄປເວົ້າໄດ້ວ່າຍັງບໍ່ເກີດ, ເກີດແລ້ວ ໄປເກີດເປັນເປດ ເກີດເປັນອະສຸລະກາຍ ມີການເກີດຮຽບຮ້ອຍເນາະ ມີການເກີດຮຽບຮ້ອຍນະ. ເພາະສະນັ້ນເດີ ຕາຍຕອນໃດເກີດຕອນນັ້ນ ຕ່າງແຕ່ວ່າໄປເກີດເປັນຫຍັງ. ແລະ ຖາມວ່າເຮົາຈະຮູ້ໄດ້ຈັ່ງໃດວ່າຜູ້ທີ່ຕາຍໄປເກີດແລ້ວ? ກໍຍັງວ່າຕາຍແລ້ວເກີດເລີຍ ແຕ່ຈະເກີດເປັນຫຍັງເທົ່ານັ້ນ. ເຮົາກໍບໍ່ສາມາດໄປຮູ້ໄດ້ວ່າເຂົາເກີດເປັນຫຍັງ. ໜ້າທີ່ຂອງພວກເຮົາຈຶ່ງຕ້ອງເຮັດໜ້າທີ່ເຮັດບຸນແລ້ວອຸທິດສ່ວນກຸສົນໃຫ້. ຫາກເຂົາໄປຢູ່ໃນພົບພູມທີ່ຮັບຮູ້ໄດ້ ອະນຸໂມທະນາສາທຸການໄດ້ ເຂົາກໍຈະໄດ້ບຸນຈາກເຮົາ. ຄັນຕົກທຸກຢູ່ກໍຈະພົ້ນຈາກທຸກ, ສຸກຢູ່ແລ້ວກໍຈະສຸກຍິ່ງໆຂຶ້ນໄປເນາະ. ເຮົາຮູ້ບໍ່ໄດ້ເນາະ, ເຮົາຮູ້ບໍ່ໄດ້. ມັນຢູ່ທີ່ໃຈ. ນ້ອມກາບອະນຸໂມທະນາສາທຸບຸນພະອາຈານ ສາທຸ. ທັບຕາແກ້ວ ກາບນະມັດສະການຄ່ະພະອາຈານ ໂຍມແມ່ທັບ. ກາບນະມັດສະການພະອາຈານ ໂຍມແມ່ທັບຟັງຈາກຝັ່ງໄທເຈົ້າຄ່ະ ຈະເລີນພອນ. ສຸດາວັນ ສ້ອຍສຸວັນ ນ້ອມກາບນະມັດສະການພະອາຈານດ້ວຍຄວາມເຄົາລົບຢ່າງສູງ ກາບສາທຸ ສາທຸຂ້ານ້ອຍ ສາທຸເດີ. ຍາດຕິທຳເບິດສູ່ຄົນເລີຍ. ແມ່ອອກປານ ປານນີ້ ໝານປານນີ້ ໄຊຍະວົງ ນ້ອມກາບນະມັດສະການພະອາຈານ ຟັງຢູ່ເຊໂນ ສຽງຊັດເຈນດີຂ້ານ້ອຍ ສາທຸເດີ. ຈິນຕະນາ ແສງຄຳຍອງ ນ້ອມກາບສາທຸຂ້ານ້ອຍ ແຊເປັນທຳມະທານແລ້ວ. ອາຕອມ ອາຕອມ ເຮົາແມ່ອອກຕອມ ຍາດຕິທຳທາງຫ້ວຍກະວະ ເມືອງຫີນບູນເນາະ. ນ້ອມກາບນະມັດສະການພະອາຈານຂ້ານ້ອຍ ຂໍໃຫ້ມີຄວາມສຸກຄວາມຈະເລີນເດີ. ແມ່ດຳມະນີຄຳ ສາທຸກາບພະອາຈານ ຢູ່ທາງຫີນບູນ ໄດ້ຟັງຊັດເຈນດີຂ້ານ້ອຍ. ໂອ້ ເພິ່ນ FC ວັດປ່ານາຂາມແນ່ນອນນີ້ເນາະ. ພົມມະນີ ລັດຕະນະລັງສີ ນ້ອມກາບນະມັດສະການພະອາຈານຂ້ານ້ອຍ ຂໍອະນຸໂມທະນາບຸນນຳເດີ ຂ້ານ້ອຍແຊໃຫ້ແລ້ວເດີ ສາທຸ ອະນຸໂມທະນາບຸນນຳໝົດສູ່ຄົນ. ມາຕໍ່ອີກຈັກຄຳຖາມໜຶ່ງກັນແລ້ວກັນນະ. ນະມັດສະການຂ້ານ້ອຍ ຕົ້ນກຳເນີດຂອງພະຍານາກ ຂໍຖາມແດ່ ຕົ້ນກຳເນີດຂອງພະຍານາກ ເຫັນຄົນມັກສັດທາພະຍານາກ. ເພິ່ນຖາມຕົ້ນກຳເນີດພະຍານາກ ເຫັນຄົນມັກ ເຫັນຄົນສັດທາພະຍານາກ ເພິ່ນວ່າ. ຕົ້ນກຳເນີດຂອງພະຍານາກນີ້ເປັນແນວໃດ? ຄັນຕອບວ່າບໍ່ຮູ້ໄດ້ບໍ່ນີ້ນະ? ເພາະບໍ່ຮູ້ແທ້ເນາະ. ແຕ່ວ່ານາກຫັ້ນນະຄືຫຍັງ? ນາກກໍຄືງູຫັ້ນນະ. ຖາມວ່າຕົ້ນກຳເນີດມັນມາແຕ່ໃສ? ອັນນີ້ເຮົາເວົ້າບໍ່ໄດ້ເນາະ. ຕົ້ນກຳເນີດມາແຕ່ໃສຫັ້ນນະ? ມັນກໍມາແຕ່ດຶກດຳບັນພຸ້ນແຫຼະ. ຫຼັງຈາກມີການເກາະກຸ່ມກັນ ໂລກນີ້ເກີດຂຶ້ນ ກໍມີຄົນມາອາໄສຢູ່. ເມື່ອມີຄົນມາອາໄສຢູ່ ກຳກໍຈັດສັນໃຫ້ຄົນທີ່ມີບາບນະ ຕາຍແລ້ວມາເກີດເປັນສັດເດຍລະສານ, ຕາຍແລ້ວມາເກີດເປັນເປດ ເປັນອະສຸລະກາຍຢູ່ໃນໂລກນີ້ແຫຼະ. ມັນກໍມີມາຕັ້ງແຕ່ດຶກດຳບັນນັ້ນແຫຼະ. ຈະໃຫ້ບອກວ່າເກີດມາຕອນນີ້ ເກີດມາຕອນນັ້ນ ອັນນີ້ຕອບວ່າບໍ່ຮູ້ ຮູ້ບໍ່ໄດ້. ແຕ່ວ່າມັນມີມາດົນນານແລ້ວ. ພະຍານາກກໍຄືງູ, ງູກໍຄືພະຍານາກ. ອາດຕະມາກໍເລີຍເລົ່າໃຫ້ຍາດໂຍມຟັງປະຈຳ. ມີງູຕົວໜຶ່ງເນາະ, ລາວໄດ້ຟັງທຳໃນສະໄໝພຸດທະການ, ໄປຟັງທຳແລ້ວ ໂອ້ຍ ຢາກບວດ, ຢາກບວດກໍເລີຍໄປຂໍບວດ. ລາວກໍປອມໂຕເປັນມະນຸດ ແລ້ວກໍໄປຂໍບວດ. ພະພິກຂຸທັງຫຼາຍບໍ່ຮູ້ວ່າລາວເປັນພະຍານາກ ກໍໃຫ້ລາວບວດ. ແຕ່ວ່າພະຍານາກນີ້ນະ ມັນຈະເປັນຮູບຮ່າງຂອງນາກຫ້າເວລາ. ເວລາໃດໆລະ? ເວລາຕອນມັນເກີດມັນຈະເປັນງູ, ເວລາຕອນມັນລອກຄາບມັນກໍຈະເປັນງູ, ເວລາຕອນມັນຕາຍມັນກໍຈະເປັນງູ, ເວລາຕອນທີ່ມັນຫຼັບມັນກໍຈະເປັນງູ, ເວລາມັນເສບເມຖຸນທຳ ຄືສືບພັນກັບນາກນຳກັນ ມັນກໍຈະເປັນງູຄືເກົ່າ. ທີນີ້ຫຼັງຈາກມານົບງູນີ້ນະ ເຂົາເອີ້ນວ່າມານົບນາກນີ້ນະ ບວດແລ້ວ ລາວກໍບໍ່ຍອມນອນເດ້. ຄັນຫຼັບລະໝູ່ຈະເຫັນວ່າຕົວເອງເປັນງູເດ້. ກໍປ່ອຍໃຫ້ໝູ່ນອນໄປກ່ອນ. ພໍຮອດຕີ 1 ຕີ 2 ແລ້ວໝູ່ກໍລຸກຂຶ້ນມາປາລົບຄວາມພຽນ ເດີນຈົງກົມ ນັ່ງສະມາທິ ຕົວເອງຈຶ່ງຄ່ອຍຫຼັບ. ລາວກໍເຮັດແບບນີ້ບາດນີ້. ຢູ່ມາມື້ໜຶ່ງ ໝູ່ກໍລຸກຂຶ້ນມາ ຕີ 1 ຕີ 2 ລຸກຂຶ້ນມາໄປປາລົບຄວາມພຽນ ເດີນຈົງກົມ ນັ່ງສະມາທິ. ຕົວເອງກໍໄດ້ໂອກາດແລ້ວ ໝູ່ຄືຊິບໍ່ກັບມາແລ້ວແຫຼະ ນອນ. ພໍແຕ່ນອນຫຼັບປຶບ ລາວກໍກາຍເປັນຕົວງູຄືນ. ແຕ່ວ່າພະໝູ່ນະ ລືມເຄື່ອງ ກໍເລີຍກັບເຂົ້າມາ ມາເປີດປະຕູຫ້ອງອອກ ເຫັນງູກອງເຕັມຫ້ອງເລີຍ. ຕົກໃຈຮ້ອງຂຶ້ນສຽງດັງເລີຍ. ພໍຮ້ອງຂຶ້ນສຽງດັງ ພວກພິກຂຸຜູ້ປາລົບຄວາມພຽນຢູ່ແຖວໃກ້ນັ້ນກໍຮຸ້ມກັນມາເບິ່ງ ເຫັນງູນອນຄົດຢູ່ ກໍເລີຍສອບຖາມວ່າເລື່ອງລາວເປັນແນວໃດ. ງູໂຕນັ້ນກໍບອກວ່າ ໂອ້ຍ ຂ້ານ້ອຍເປັນນາກ ຂ້ານ້ອຍເປັນນາກ ຟັງທຳແລ້ວຢາກບວດ ກໍເລີຍມາຂໍບວດວ່າຊັ້ນ. ພິກຂຸທັງຫຼາຍກໍແຈ້ງເລື່ອງນັ້ນໃຫ້ພະພຸດທະເຈົ້າຮັບຊາບ. ພະອົງກໍຖາມວ່າເປັນແນວໃດມາແນວໃດ ແລ້ວກໍເວົ້າໃຫ້ຟັງ. ພຸດທະເຈົ້າກໍບອກວ່າ ການຈະເລີນງອກງາມຂອງພວກເຈົ້າບໍ່ມີ ພວກເຈົ້າເປັນເດຍລະສານນະ ເດຍລະສານບວດກໍບໍ່ງອກງາມໃນທຳວິໄນນີ້ ເພິ່ນວ່າ. ກໍເລີຍຕັດຫ້າມເລີຍ ຫ້າມບໍ່ໃຫ້ບວດເນາະ ຫ້າມເດຍລະສານບວດ. ຄຳວ່າເດຍລະສານນີ້ບໍ່ແມ່ນສັດເດ້. ຄຳວ່າເດຍລະສານນີ້ໝາຍເຖິງຜູ້ທີ່ມີເພດເໝືອນມະນຸດ ສາມາດແປງກາຍເໝືອນມະນຸດໄດ້. ເທວະດາກໍບວດບໍ່ໄດ້ ພວກຍັກ ພວກເປດ ພວກຫຍັງບວດບໍ່ໄດ້ທັງໝົດເລີຍ ຈັດເຂົ້າໃນເດຍລະສານນີ້ ຫ້າມບວດ ໂດຍອາໄສການປາລົບພະຍານາກມາບວດ. ຖາມວ່າພະຍານາກມີມາຈັ່ງໃດ? ກໍມີມາແນວນີ້ແຫຼະເນາະ. ແລະ ມີພະຍານາກໂຕໜຶ່ງ ຕອນພະພຸດທະເຈົ້າຕັດສະຮູ້ໃໝ່ໆຫັ້ນນະ ລາວຊື່ວ່າມຸຈະລິນນາກຄະລາດ. ພະພຸດທະເຈົ້າກໍນັ່ງສະມາທິຢູ່ ລາວກໍມາກາງແຜ່ພັງພານຢູ່ເໜືອສຽນພະພຸດທະເຈົ້າ ກາງກັ້ງຮົ່ມໃຫ້ ບໍ່ໃຫ້ແດດ ບໍ່ໃຫ້ຝົນມາຖືກພະພຸດທະເຈົ້າ. ກໍມີລະນາກ ນາກກໍຄືງູນັ້ນແຫຼະ. ແລະ ໃນສະໄໝພຸດທະການນັ້ນແຫຼະ ຊ່ວງໜຶ່ງທີ່ເຂົ້າຍາກໝາກແພງ ຊ່ວງເວລາທີ່ເຂົ້າຍາກໝາກແພງນັ້ນແຫຼະ ກະຊາວບ້ານກະຂ້າງູມາກິນ. ພະພິກຂຸອົງໜຶ່ງກໍໄປບິນທະບາດ ຊາວບ້ານກໍເອົາງູນະໄປໃສ່ບາດ ເອົາຊີ້ນງູໃສ່ບາດ. ພະກໍຮັບມາແລ້ວກໍສັນ ສັນຊີ້ນງູ. ຊາວບ້ານເຫຼົ່າອື່ນເຫັນກໍຕຳໜິຕິຕຽນວ່າ ເອ ພະເປັນຫຍັງຄືກິນຊີ້ນງູ? ງູນີ້ເປັນສັດຊັ້ນຕ່ຳນະ ເປັນຂອງບໍ່ສະອາດ ເປັນຫຍັງຄືກິນ? ພະຍານາກຕົວໜຶ່ງຊື່ວ່າສຸປັດສະນາກຄະລາດ ກໍເລີຍເຂົ້າໄປເຝົ້າພະພຸດທະເຈົ້າຄືກັນ ໄປກາບທູນພະພຸດທະເຈົ້າວ່າ ຂ້າແຕ່ພະອົງຜູ້ຈະເລີນ, ນາກທີ່ເປັນມິດສາທິດຖິທີ່ຊົ່ວຮ້າຍກໍມີຢູ່. ຫາກວ່ານາກເຂົາເຫັນວ່າພະພິກຂຸກິນຊີ້ນງູນີ້ນະ ເຂົາຈະຂ້າພິກຂຸທັງຫຼາຍໄດ້, ບຽດບຽນພິກຂຸທັງຫຼາຍໄດ້. ຂໍພະຜູ້ມີພະພາກເຈົ້າຈົ່ງຫ້າມພະພິກຂຸບໍ່ໃຫ້ກິນຊີ້ນງູເຖີດຂ້ານ້ອຍ. ພະພຸດທະເຈົ້າກໍຕັດຮັບສັ່ງໃຫ້ປະຊຸມສົງ ສອບຖາມເລື່ອງລາວທັງໝົດ ແລະກະຫ້າມພິກຂຸບໍ່ຄວນສັນຊີ້ນງູ, ອົງໃດສັນເປັນອາບັດທຸກກົດນະ. ສັນງູກໍເລີຍຄືນາກ, ນາກກໍຄືງູ. ຖາມວ່າພະຍານາກມີມາແນວໃດ? ກໍມີແນວນີ້ແຫຼະ. ນາກທີ່ມີລິດກໍມີ, ນາກທີ່ມີລິດ, ນາກທີ່ມີເດດແປງກາຍເປັນຄົນໄດ້, ມີອຳນາດວາສະໜາຍິ່ງກວ່າຄົນກໍມີ, ແຕ່ເຂົາເປັນພຽງສັດເດຍລະສານເນາະ. ແຕ່ບໍ່ໄດ້ໝາຍຄວາມວ່າເຂົາຈະບໍ່ປະເສີດກວ່າຄົນເດ້. ແມ້ແຕ່ພະພຸດທະເຈົ້າຂອງເຮົານີ້ນະ ເພິ່ນກໍເຄີຍສະເຫວີຍຊາດເປັນນາກ. ຕອນເພິ່ນເປັນນາກ ເພິ່ນກະຈະເລີນບາລະມີຂອງເພິ່ນ, ສັ່ງສົມບາລະມີຂອງເພິ່ນແບບນາກນັ້ນແຫຼະ. ອັນນີ້ຕອບໃຫ້ແບບນີ້ເດີ. ຄັນຕອບບໍ່ຕົງໃຈຜູ້ຢາກຟັງກະຕ້ອງຂໍອະໄພນຳເດີ, ຂໍອະໄພນຳ. ວິພາພອນ ໂອດມີ ກາບນະມັດສະການພະອາຈານ ສາທຸ. ແມ່ສຸກເພັງ ສີລັດຕະນະ ສາທຸເດີ. ແມ່ບົວພາ ຫານຊະນະ ຂ້ານ້ອຍຂໍຖາມແດ່ ຕາຍຕອນກັບທຸກເວທະນາມັນເກີດຢູ່ໃສ? ແມ່ນຫຍັງເນາະບາດນີ້? ຕາຍຕອນກັບທຸກຂະເວທະນາມັນເກີດຢູ່ໃສ? ຜູ້ໃດເຂົ້າໃຈຄຳຖາມ? ເພິ່ນຖາມວ່າຕາຍຕອນກັບທຸກຂະເວທະນາມັນເກີດຢູ່ໃສ? ອັນນີ້ອາດຕະມາຂໍເດົາເດີ, ອາດຕະມາບໍ່ເຂົ້າໃຈຊັດເຈນໃນຄຳຖາມ, ແຕ່ຂໍເດົາ ແລະ ຊິຕອບແບບເດົານີ້ແຫຼະ. ເພິ່ນຖາມວ່າ ຫາກຕາຍຕອນມີທຸກຂະເວທະນາ ຈະໄປເກີດຢູ່ໃສ? ອັນນີ້ອາດຕະມາເດົາວ່າຄຳຖາມໜ້າຈະຖາມແບບນີ້. ຕອບວ່າບໍ່ແນ່ນອນ, ບໍ່ແນ່ນອນເນາະ. ເຖິງແມ້ເຈົ້າຈະປະກອບດ້ວຍທຸກຂະເວທະນາກໍຕາມ, ຫາກເຈົ້າມີສະຕິສຳປະຊັນຍະຢູ່ ຕອນທີ່ເຈົ້າເຈັບປວດທໍລະມານຕອນໃກ້ຕາຍນະ, ຫາກເຈົ້າມີສະຕິສຳປະຊັນຍະຢູ່ ໃສ່ໃຈໄດ້ດີ, ຕາຍໄປແລ້ວເຈົ້າກໍໄປເກີດໃນສຸຄະຕິໂລກສະຫວັນໄດ້, ໄປເກີດເປັນມະນຸດໄດ້ເນາະ. ແຕ່ຖ້າຫາກວ່າທຸກຂະເວທະນາມັນບີບຄັ້ນເຈົ້າ, ຈິດໃຈເຈົ້າເສຍຫາຍ, ມີຄວາມໂກດເຄືອງ, ຄວາມບໍ່ພໍໃຈ, ຄວາມເຈັບປວດທໍລະມານ ແລະ ເຮັດໃຫ້ໃຈມັນເສຍຫາຍ. ຕາຍກໍໄປອະບາຍ ທຸຄະຕິ ວິນິບາດ ນະລົກ ຄັນແບບນັ້ນ. ມັນບໍ່ຢູ່ທີ່ເຈັບປວດຫຼືບໍ່ຕອນຕາຍ, ມັນຢູ່ທີ່ວ່າເຈົ້າໃສ່ໃຈໄດ້ດີຫຼືບໍ່ດີຕອນຕາຍນັ້ນເນາະ. ພະພຸດທະເຈົ້າກໍເລີຍບອກວ່າ ຈິດເຕ ສັງກິລິດເຖ ທຸກຂະຕິ ປາຕິກັງຂາ. ເມື່ອຈິດໃຈມັນເສົ້າໝອງບໍ່ຜ່ອງໃສ, ທຸກຄະຕິເປັນອັນຫວັງໄດ້. ຕົງກັນຂ້າມນີ້ລະ ຈິດເຕ ອະສັງກິລິດເຖ ສຸຂະຕິ ປາຕິກັງຂາ. ເມື່ອໃຈເຈົ້າຫັ້ນນະ ມັນຜ່ອງໃສສະອາດບໍລິສຸດເນາະ, ມັນບໍ່ຂຸ່ນມົວດ້ວຍກິເລດ, ສຸຄະຕິກໍເປັນອັນຫວັງໄດ້ຄືກັນເນາະ. ຕອບໃຫ້ແບບນີ້ເດີ. ວຸດທິໄຊ ຂັນຮັກສາ. ພະອາຈານ ວັດປ່ານາຂາມຢູ່ເມືອງຫຍັງ? ວັດປ່ານາຂາມ ບ້ານນາແຖ ເມືອງໄຊທານີ ນະຄອນຫຼວງວຽງຈັນນະ. ດັອກເຕີ ຄຳໄພ ຈິດຕະລາດ ສາທຸ ສາທຸ ຈະເລີນພອນເດີ. ກ້ອງນະພາ ຈັນດີ ສາທຸ. ແມ່ຕູ້ຕຸກຕາ ຫ້ອມສົມບັດ ນ້ອມກາບນະມັດສະການພະອາຈານ, ຂ້ານ້ອຍຟັງຢູ່ບ້ານນາດົງ ເມືອງສອງຄອນ ແຂວງສະຫວັນນະເຂດ, ສຽງຊັດເຈນດີເດີຂ້ານ້ອຍ ສາທຸ. ແກ້ວອຸດົມ ຜາງທອງ ສາທຸ. ມາຕໍ່ອີກຄຳຖາມໜຶ່ງ. ນ້ອງແຕງໂມ ແມ່ສະຫຼາດເນາະ, ມື້ອື່ນເດີແມ່ສະຫຼາດ ອາຈານຊິລົງໄປວັດປ່າສີດຳດວນຕອນແລງ, ຜູ້ໃດຢູ່ໃກ້ກໍມາຟັງທຳສົນທະນາທຳເດີ. ນ້ອມກາບນະມັດສະການພະອາຈານ, ມື້ນີ້ຂ້ານ້ອຍຟັງທຳພະອາຈານຢູ່ຮ້ານອາຫານສວນຢາງ, ສຽງຊັດເຈນດີເດີພະອາຈານ. ຊິໄດ້ລົງມາວັດປ່າສີດຳດວນບໍ່ມື້ອື່ນຂ້ານ້ອຍ ເພື່ອຈະໄດ້ກະກຽມອາຫານຂ້ານ້ອຍ. ໄປ ປະມານ 7 ໂມງປາຍ 8 ໂມງພຸ້ນແຫຼະຮອດເນາະ. ຄັນຍາຕິທຳຊິໄປຮັກສາສິນອຸໂບສົດກໍໄປເດີ ກໍໄປ ແລ້ວກໍໄປຟັງທຳສົນທະນາທຳ. ນ້ອຍໄຊຍະລາດ ນ້ອມກາບອະນຸໂມທະນາບຸນ ສາທຸ. ຫອມ ຄຳວິໄລ ສາທຸ ຮັບຟັງຢູ່ຫຼັກ 20 ສຽງແຈ້ງດີຂ້ານ້ອຍ ສາທຸເດີ ຍາຕິທຳທາງຫຼັກ 20. ອຶ່ງ ຫຼວງລາດ ນ້ອມກາບນະມັດສະການພະອາຈານ ສາທຸ. ຄຳດີ ວົງດາລາ ໂຍມແມ່ຄຳດີ ຍາຕິທຳເມືອງປາກລາຍເນາະ, ນ້ອມກາບພະອາຈານດ້ວຍຄວາມເຄົາລົບ ສາທຸ ຈະເລີນພອນ ອະນຸໂມທະນາບຸນນຳ. ນາເດຍ ໄຊຍະເລີດ ຂາບສາທຸພະອາຈານ, ຂ້ານ້ອຍຂໍໂອກາດຖາມ ການທີ່ ໂອ້ ເພິ່ນນີ້ຂຽນໜັງສືມັກຕົກເດ້ນີ້ ຍອກບີ ອາດຕະມາເດົາເດີ. ການທີ່ເຮົາມັກໝາກໝັ້ນ ໝາກມອນ ໝາກຂາມປ້ອມໄວ້ດື່ມ ຜິດສິນບໍ່ຂ້ານ້ອຍ? ສາທຸ ຊ່ວຍອະນຸເຄາະໃຫ້ແດ່ ສາທຸ. ເອີ ພວກເຮົານີ້ຊິບໍ່ໄດ້ໄປຮຽນປະຖົມໃໝ່ບໍ່ ພວກເຮົານີ້? ຂຽນໜັງສືບໍ່ຄ່ອຍຕົກກັນເນາະ. ຫຼືວ່າເປັນຫຍັງຟ້າວຂຽນບໍ? ບາງເທື່ອກໍຟ້າວຂຽນເນາະ, ຟ້າວຂຽນມັນອາດຈະຕົກ. ມັກໝາກໄມ້ໄວ້ບໍລິໂພກ ຜິດສິນບໍ່? ຄັນເຮົາບໍ່ໄດ້ມີເຈດຕະນາມັກໃຫ້ມັນເປັນນ້ຳເມົາ ບໍ່ເປັນຫຍັງ ບໍ່ເປັນຫຍັງ. ກໍເປັນຢາ, ມັນເປັນຢາຮັກສາໂລກ. ພະສົງສາມະເນນກໍສັນໄດ້ເດ້. ເອົາໝາກຂາມປ້ອມໝາກຫຍັງມາໝັກ ໃສ່ນ້ຳຕານ ໃສ່ນ້ຳເຜິ້ງເນາະ. ດົນໆໄປມັນກໍຈະມີກິ່ນ ມີລົດຊາດຄ້າຍໆເຫຼົ້າ ແຕ່ວ່າມັນບໍ່ເມົາ. ອັນນີ້ບໍ່ເປັນອາບັດພະນະ, ຍາດໂຍມກໍບໍ່ຜິດສິນ. ຈອນນີ ສີລາວົງສາ ສີລາວົງສາ ກາບນະມັດສະການພະອາຈານ, ຟັງອາຈານທຸກມື້ ສາທຸ ອະນຸໂມທະນາ. ທັດໄທ ອາໄລສົດ ສປປ ລາວ ນະມັດສະການພະອາຈານ ສາທຸ ສາທຸເດີ. ແບບໄຫນທີ່ເທີຮັກ ໂອ້ ຊື່ເຟສນີ້ເນາະ, ແບບໃດກໍມີເດ້ນີ້. ສາທຸ ສາທຸ. ນິຊານ້ອຍ ນ້ອມກາບພະອາຈານ ອະນຸໂມທະນາບຸນນຳແດ່ເທີນ. ເອົາມາຕໍ່ເນາະ, ມາຕໍ່ອີກຄຳຖາມໜຶ່ງ. ນ້ອມກາບພະອາຈານ ຂໍໂອກາດຖາມ. ຄຳຖາມມີຢູ່ວ່າ ຂ້ານ້ອຍຖືສິນ ແຕ່ຜົວໄປຫາປາມາ ຂ້ານ້ອຍກິນນຳເປັນບາບບໍ່ຂ້ານ້ອຍ? ເພິ່ນຖາມວ່າເປັນບາບບໍ່? ຂ້ານ້ອຍຖືສິນຢູ່ ແຕ່ຜົວໄປຫາປາມາ ກິນນຳຜົວນີ້ຊິບາບບໍ່? ກໍຕອບວ່າ ຖ້າຫາກເຮົາບໍ່ໄດ້ຍິນດີໃນການທີ່ເຂົາໄປຂ້າ, ຫາກເຮົາບໍ່ໄດ້ສັ່ງເຂົາຂ້າ, ເຂົາຂ້າມາລຽບຮ້ອຍ, ເຂົາເຮັດແຕ່ງຢູ່ຄົວກິນມາໃຫ້ເຮົາກິນ, ບາບບໍ່ຄັນເຮົາກິນ? ມັນກໍບໍ່ບາບ, ເຈດຕະນາຕົວນັ້ນບໍ່ໄດ້ແມ່ນເຈດຕະນາທີ່ບໍ່ດີເນາະ. ແຕ່ຫາກເຮົາຍິນດີໃນການຂ້າຂອງເຂົາ, ເຮົາກໍຈະບາບເພາະການຍິນດີໃນການຂ້ານັ້ນ ເປັນບາບເດ້. ແມ້ແຕ່ພະພຸດທະເຈົ້າເນາະ ເຄີຍເກີດເປັນລູກຂອງຊາວປະມົງ, ເຫັນຊາວບ້ານເຂົາຂ້າປາ ເພິ່ນກໍດີໃຈພໍໃຈນຳ. ເວລາອະກຸສົນຂໍ້ນັ້ນສົ່ງຜົນ ກໍເປັນເຫດໃຫ້ເພິ່ນນີ້ຕ້ອງປະສົບທຸກເດ້, ເຈັບປວດ ທຸກທໍລະມານ. ແມ້ເປັນພະພຸດທະເຈົ້າແລ້ວກໍຍັງໄດ້ຮັບໂທດຂອງມັນຢູ່ເນາະ. ທິດປະເສີດ ພັນທະມາລາ ສາທຸ ຂ້ານ້ອຍນ້ອມກາບນະມັດສະການພະອາຈານ ສາທຸ. ເສືອຄູ່ຄາບດາບ ນ້ອມກາບນະມັດສະການພະອາຈານ ຂ້ານ້ອຍຂໍອະນຸໂມທະນາບຸນນຳເດີ ສາທຸ ອະນຸໂມທະນາບຸນນຳໝົດສູ່ຄົນຄືກັນ. ສີສະໝຸດ ແກ້ວອະລຸນໄຊ ຍາດຕິທຳທາງອັດຕະປືເນາະ. ເມືອງຫຍັງເກາະ? ເມືອງສະໜາມໄຊຫວາ? ສາມັກຄີໄຊເນາະ. ສາທຸ ຂ້ານ້ອຍຂໍນ້ອມນະມັດສະການພະອາຈານ ສາທຸເດີ. ສີສຸພັນ ອິນທະວົງສາ ນ້ອມກາບນະມັດສະການພະອາຈານ ຂ້ານ້ອຍແຊເປັນທຳມະທານແລ້ວເດີ. ຟັງຢູ່ບ້ານຊອກ ນະຄອນໄກສອນ. ໂອ້ ບ້ານຊອກພຸ້ນແຫຼະເນາະ ແຖວອັນທີ່ອາຈານໄປພັກຊ່ວງປີໃໝ່ແມ່ນບໍ່? ທີ່ພາກັນຍ່າງຈາລິກທຸດົງໄປແລ້ວພັກຊ່ວງປີໃໝ່. ອ້າຍແກ້ວບຸນເຮືອງ ຂ້ານ້ອຍຂໍຟັງທຳພະທີ່ຄົນໄປເອົາແກ່ນໄມ້ແດ່ພະອາຈານ. ແມ່ນຫຍັງນໍນີ້? ຂ້ານ້ອຍຂໍຟັງທຳພະທີ່ຄົນໄປເອົາແກ່ນໄມ້ແດ່ພະອາຈານ. ອາຈານບໍ່ເຂົ້າໃຈເດີວ່າເພິ່ນຖາມເຖິງເລື່ອງຫຍັງ, ເພິ່ນເວົ້າເຖິງເລື່ອງຫຍັງເນາະ. ຄັນກະຖາມເຂົ້າມາໃໝ່ເດີ. ສະວີວັນ ສາທຸ ອະນຸໂມທະນາບຸນນຳເດີຂ້ານ້ອຍ ສາທຸ. ຄຳແພງ ສາທຸ ສາທຸ ກຳລັງຮັບຟັງເດີຂ້ານ້ອຍ. ນາເດຍ ໄຊຍະເລີດ ຂ້ານ້ອຍຮັກສາສິນອຸໂບສົດຢູ່ບ້ານຂ້ານ້ອຍ. ຈະເລີນພອນ ດີແລ້ວ ຮັກສາຢູ່ໃສກະດີ ຂໍໃຫ້ຮັກສາກັນແລ້ວກັນເນາະ. ໄມທອງ ພົມມະຈັນ ແມ່ໄມທອງ ກາບນະມັດສະການພະອາຈານ. ຂ້ານ້ອຍຂໍຖາມແດ່ ຄືວ່າຄົນເຮົາຍັງບໍ່ຕາຍ ແຕ່ເພິ່ນຂວນໄປເກີດແລ້ວວ່າຊັ້ນ, ເກີດນຳລູກຜູ້ນັ້ນຜູ້ນີ້ ເປັນໄປໄດ້ບໍ່ຂ້ານ້ອຍ? ອັນນີ້ເປັນໂມຄະ ເປັນໂມຄະວາທະ ເປັນໄປບໍ່ໄດ້ດອກເນາະ. ຄົນບໍ່ຕາຍຈະເກີດໄດ້ຈັ່ງໃດ? ບໍ່ມີດອກ. ມີແຕ່ພວກເຮົາຄິດເອງ, ຄິດຕາມສະຕິປັນຍາຂອງພວກເຮົາທີ່ມີນີ້ແຫຼະ ວ່າຜີຂວນໄປເກີດຢູ່ບ່ອນນີ້, ຜີຂວນໄປເກີດຢູ່ບ່ອນນັ້ນ. ອັນນັ້ນເປັນຄວາມເຊື່ອ, ຄວາມເຊື່ອທີ່ເປັນຕື່ນຂ່າວ, ເພິ່ນເອີ້ນວ່າມົງຄົນຕື່ນຂ່າວ. ຄວາມຈິງແລ້ວ ຜູ້ຍັງບໍ່ຕາຍບໍ່ມີໂອກາດເກີດເນາະ, ຕ້ອງຕາຍແລ້ວຈັ່ງຄ່ອຍເກີດ. ເກີດກ່ອນຕາຍບໍ່ມີ. ເກີດກ່ອນຕາຍບໍ່ມີເດີ, ເປັນພຽງຄວາມເຊື່ອຂອງກຸ່ມຄົນບາງກຸ່ມຄົນເທົ່ານັ້ນ, ບໍ່ມີມູນຄວາມຈິງເດີ. ພິມພອນ ຊະນະວົງສີ ສາທຸ ຟັງແຈ່ມແຈ້ງດີ ຂ້ານ້ອຍອະນຸໂມທະນາບຸນດ້ວຍ ສາທຸ. ແມ່ແກ້ວມະນີພອນ ອຸດົມໄຊ ສີປະເສີດ ສາທຸ ຂ້ານ້ອຍມັກຟັງທຳດີກວ່າຟັງເພງ. ເພິ່ນກໍເວົ້າດີເນາະ, ມັກຟັງທຳ ເພິ່ນວ່າ ຟັງທຳດີກວ່າຟັງເພງ. ບົວພັນ ນ້ອມກາບສາທຸ ຈະເລີນພອນ. ເພັດສະດາວົງ ແສງເພັດພູວົງ ນ້ອມກາບອະນຸໂມທະນາບຸນນຳເດີຂ້ານ້ອຍ ສາທຸ ຈະເລີນພອນເດີ. ມາຕໍ່ອີກຄຳຖາມໜຶ່ງເນາະ. ນ້ອມກາບນະມັດສະການພະອາຈານ, ຂ້ານ້ອຍຂໍໂອກາດຖາມເລື່ອງການເຮັດໃຫ້ສົງແຕກແຍກນີ້ ໂຍມສາມາດເຮັດໄດ້ບໍ່ພະອາຈານ? ກ່ຽວກັບເລື່ອງກຳໜັກ ຂໍພະອາຈານຊ່ວຍໃຫ້ຄວາມກະຈ່າງແຈ້ງແດ່ຂ້ານ້ອຍ. ຄົງຈະໝາຍເຖິງເລື່ອງສັງຄະເພດເນາະ. ສັງຄະເພດນີ້ນະ ໂຍມບໍ່ສາມາດເຮັດໄດ້. ພິກຂຸນີບໍ່ສາມາດຮີດໄດ້. ສິກຂະມານາ ສາມະເນນສາມະເນລີ ບໍ່ສາມາດເຮັດສັງຄະເພດໄດ້ເນາະ. ເຖິງຈະໄປເວົ້າໄປຍົວະໃຫ້ຄູບາອາຈານແຕກແຍກກັນ ກໍບໍ່ເອີ້ນວ່າສັງຄະເພດ. ສັງຄະເພດນີ້ນະ ຕ້ອງເປັນພະພິກຂຸ ເຮັດໃຫ້ພິກຂຸສອງຝ່າຍ ຝ່າຍລະສີ່ອົງຂຶ້ນໄປ ແຕກຈາກກັນ ແລ້ວລົງສັງຄະກຳຄົນລະບ່ອນໃນສີມາດຽວກັນ ແບບນີ້ຈຶ່ງເອີ້ນວ່າສັງຄະເພດ. ເພາະສະນັ້ນ ສັງຄະເພດໂຍມເຮັດບໍ່ໄດ້, ພິກຂຸນີເຮັດບໍ່ໄດ້, ສິກຂະມານາເຮັດບໍ່ໄດ້, ສາມະເນນສາມະເນລີເຮັດບໍ່ໄດ້. ພະພິກຂຸເທົ່ານັ້ນທີ່ແບ່ງແຍກສົງໄດ້ ຄືຕ້ອງເຮັດໃຫ້ສົງສອງຝ່າຍຕັ້ງແຕ່ສີ່ອົງຂຶ້ນໄປ ແຕກແຍກກັນລົງອຸໂບສົດ ລົງສັງຄະກຳຄົນລະທີ່ໃນສີມາດຽວກັນ ແບບນີ້ຈັ່ງຄ່ອຍຊິເປັນ. ເພາະສະນັ້ນເນາະ ບໍ່ຕ້ອງຫ່ວງເນາະ ຍາດໂຍມບໍ່ສາມາດເປັນກຳໜັກຂໍ້ນີ້ໄດ້. ແຕ່ວ່າ ເຖິງຈະບໍ່ເປັນສັງຄະເພດ ແຕ່ເຮົາເຮັດໃຫ້ພະສົງແຕກແຍກກັນ ກໍເອີ້ນວ່າສັງຄະລາຊີໄດ້. ສັງຄະລາຊີຄືຄວາມຮ້າວລານຂອງສົງ ຈະເປັນເຫດໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກໄດ້ຄືກັນ. ຄັນຊັ້ນເດີ ຢ່າໄປພະຍາຍາມເຮັດໃຫ້ຄູບາອາຈານແຕກແຍກກັນໄດ໋ ຕົກນະລົກໄດ້ເດ້ເດີ. ຕອມຄຳປະເສີດ ສົງໄສເພິ່ນຂຽນຕົກ ໜ້າຈະເປັນຄຳປະເສີດ. ໂດຍ ສາທຸ ຂ້ານ້ອຍຂໍນ້ອມກາບນະມັດສະການພະອາຈານ. ຂ້ານ້ອຍຂໍໂອກາດຖາມ ລູກໄປບວດພໍ່ກັບແມ່ໄດ້ອານິສົງທໍ່ໃດ? ເປັນເນນໄດ້ທໍ່ໃດ? ເປັນພະໄດ້ທໍ່ໃດ? ຕອບວ່າ ລູກໄປບວດ ລູກກໍໄດ້ອານິສົງ ພໍ່ແມ່ບໍ່ໄດ້ອານິສົງນຳ. ແຕ່ວ່າຫາກພໍ່ແມ່ສາທຸການນຳລູກ ອະນຸໂມທະນານຳລູກ ຊື່ນຊົມນຳລູກໃນການບວດ ພໍ່ແມ່ກໍຈະໄດ້ບຸນຂໍ້ນັ້ນ. ບໍ່ແມ່ນວ່າລູກບວດແລ້ວພໍ່ແມ່ໄດ້ນຳ ບຸນຕ້ອງເຮັດໃຜເຮັດມັນ. ຜູ້ເຖົ້າເພິ່ນເລີຍມັກເວົ້າແບບນີ້ ບຸນນີ້ບໍ່ມີໃຜຊິປັນແຈກ ບໍ່ຮ່ອນແຫກເຄິ່ງໄດ້ຄືໄມ້ຜ່າກາງ. ຄືຈັ່ງຄົນເຮົາກິນເຂົ້າ ເຮົາກິນເຮົາກະອີ່ມ ມັນບໍ່ໄປອີ່ມທ້ອງເຂົານັ້ນ ຜູ້ບໍ່ກິນໄດ້ແລ້ວ. ບຸນນີ້ຜູ້ໃດເຮັດຜູ້ນັ້ນໄດ້ ເພິ່ນວ່າ. ລູກເຮັດກະລູກໄດ້ ພໍ່ແມ່ເຮັດກະພໍ່ແມ່ໄດ້ ສາມີເຮັດສາມີໄດ້ ພັນລະຍາເຮັດພັນລະຍາໄດ້ ບໍ່ມີທາງທີ່ຜູ້ໜຶ່ງເຮັດບຸນ ແລ້ວຜູ້ອື່ນຈະໄດ້ບຸນນຳ ບໍ່ມີທາງ. ເພາະສະນັ້ນ ລູກໄປບວດ ລູກກໍໄດ້ບຸນ ລູກໄປບວດເນນກໍໄດ້ບຸນສ່ຳບວດເນນ ລູກໄປບວດພະກໍໄດ້ບຸນສ່ຳບວດພະ. ຄັນເຮົາຊື່ນຊົມຍິນດີນຳ ອະນຸໂມທະນາສາທຸການນຳ ໃນການປະພຶດດີປະຕິບັດຊອບຂອງລູກເຮົາຜູ້ບວດນັ້ນ ເຮົາກໍໄດ້ບຸນຂໍ້ນັ້ນ. ເຮົາໄດ້ກາບໄດ້ໄຫວ້ລູກຜູ້ທີ່ເພິ່ນບວດ ເຮົາກໍໄດ້ບຸນຂໍ້ກາບໄຫວ້ນັ້ນ ເຮົາຕ້ອງເຮັດເອງ. ເຮົາໄດ້ໄປຖວາຍທານກັບລູກ ເຮົາກໍໄດ້ບຸນຂໍ້ທີ່ເຮົາຖວາຍທານນັ້ນ ບໍ່ໄດ້ກ່ຽວວ່າລູກບວດຈັ່ງໄດ້ບຸນ. ແຕ່ວ່າລູກບວດນີ້ນະ ພໍ່ແມ່ນີ້ນະ ຈິດໃຈກໍຈະຈົດຈ່ອໄປທີ່ລູກ ກໍເປັນເຫດໃຫ້ພໍ່ແມ່ໄດ້ເຂົ້າວັດ ໄດ້ຢູ່ໃກ້ສະມະນະພາມ ໄດ້ມີໂອກາດຟັງທຳ ໄດ້ມີໂອກາດຖວາຍທານ ໄດ້ຮັກສາສິນອຸໂບສົດເປັນຕົ້ນ. ພໍ່ແມ່ກໍຈະໄດ້ປະໂຫຍດແບບນັ້ນ ແຕ່ບໍ່ໄດ້ແມ່ນວ່າລູກບວດພໍ່ແມ່ໄດ້ບຸນ ບໍ່ແມ່ນເນາະ. ອັນນີ້ຕອບໃຫ້ແບບນີ້ເດີ. ວັນໝອກເພັງສະຫວັດນະ ຍາດຕິທຳທາງສະຫວັນນະເຂດເນາະ. ສາທຸ ຂໍໂອກາດຖາມ ກິນເຂົ້າແລງແລ້ວ ຕົບແຕ່ງຮ່າງກາຍ ທາແປ້ງ ແຕ່ງໂຕແລ້ວ ໄປນອນປະຕິບັດທຳຢູ່ວັດ ໃນມື້ 14 15 ຄ່ຳແລ້ວ ສະມາທານສິນແປດແບບນີ້ ກະໄດ້ຮອດສິນແປດບໍ່ຂ້ານ້ອຍ? ກິນເຂົ້າແລງລຽບຮ້ອຍ ແຕ່ງໜ້າທາປາກລຽບຮ້ອຍ ຄ່ຳມາແລ້ວກໍໄປອະທິຖານອົງອຸໂບສົດສິນຢູ່ວັດ ມື້ 14 15 ຄ່ຳ ຖາມວ່າສິນແປດຄົບບໍ່? ຄັນສະມາທານສິນແປດມັນກໍໄດ້ສິນແປດ ສະມາທານສິນຫ້າມັນກໍໄດ້ສິນຫ້າ ແຕ່ຫຼັງຈາກສະມາທານແລ້ວຫັ້ນນະ ຕ້ອງເຮັດຫຍັງ? ຕ້ອງບໍ່ມີການແຕ່ງໂຕ ຕ້ອງບໍ່ມີການກິນເຂົ້າແລງອີກ ບໍ່ມີເນາະ ບໍ່ມີການແຕ່ງໜ້າທາເລັບ ບໍ່ມີການກິນອີກ ເຂົ້າແລງຫັ້ນນະ. ຄັນແບບນັ້ນລະແມ່ນໄດ້ອົງອຸໂບສົດ ແຕ່ວ່າກໍຈະໄດ້ເຄິ່ງມື້ຫັ້ນແຫຼະ ມັນບໍ່ໄດ້ໝົດມື້ເດ້ ເພາະວ່າເຈົ້າບໍ່ໄດ້ສະມາທານໝົດມື້. ເຈົ້າກໍຕ້ອງເລີ່ມແຕ່ນັ້ນໄປ ອຸໂບສົດສິນກໍເລີຍບໍ່ໄດ້ເຕັມມື້ເໝືອນຜູ້ອື່ນຊື່ໆ ແຕ່ເຈົ້າສະມາທານສິນແປດ ເຈົ້າກໍໄດ້ສິນແປດໄປເນາະ. ແມ່ຕູ້ລົມ ອິນທະວົງ ບ້ານຈຸ້ມ ຟັງທຳມະຂອງພະອາຈານຢູ່ ສາທຸ. ອໍ ຈະເລີນພອນ ຍາດຕິທຳບ້ານຈຸ້ມ. ອາດຕະມານີ້ກໍເຄີຍໄປຈຳພັນສາຢູ່ບ້ານຈຸ້ມເນາະ 11 ປີກ່ອນພຸ້ນແຫຼະເນາະ ເຄີຍໄປຈຳພັນສາຢູ່ບ້ານຈຸ້ມ. ລືມໄທບ້ານຈຸ້ມໝົດແລ້ວດຽວນີ້ ຈື່ຊື່ໃຜກໍຈື່ບໍ່ໄດ້ແລ້ວດຽວນີ້ເດ້. ຍັງຈື່ແຕ່ພໍ່ຕູ້ກຳ ແມ່ຕູ້ກຳນີ້ບໍ່ ຈື່ເນາະ ຜູ້ອື່ນລະຢາກລືມໝົດແຫຼະ. ເພາະວ່າປີນັ້ນໄປຈຳພັນສາ ນ້ຳຖ້ວມອີກຕ່າງຫາກປີນັ້ນນະ ນ້ຳຖ້ວມວັດ. ໄປຈຳພັນສາໜ້າຈະເປັນປີ 2015 ເນາະ 2015 ໄປຈຳພັນສາ 11 ປີກ່ອນ. ກໍຝາກຄວາມຄິດຮອດຄິດເຖິງໄທບ້ານຈຸ້ມໝົດສູ່ຄູ່ສູ່ຄົນເດີ. ບ້ານຈຸ້ມກັບນາຂາມນີ້ບໍ່ໃກ້ກັນປານໃດເດ້ ແຕ່ບໍ່ຄ່ອຍເຫັນຍາດຕິທຳບ້ານຈຸ້ມມານາຂາມເນາະ ບໍ່ເຫັນເພິ່ນດົນເລີຍ ຍາດຕິທຳບ້ານຈຸ້ມ. ທ້າວນາຂັນອາສາ ອະທິບາຍເມຍເຈັດຈຳພວກໃຫ້ຟັງແດ່ຂະນ້ອຍ ສາທຸ. ໂອ້ ເມຍເຈັດຈຳພວກ ເອົາໄວ້ມື້ໃໝ່ໄດ້ບໍ່ ເມຍເຈັດຈຳພວກນີ້ເດີ ເອົາໄວ້ມື້ໃໝ່ເດີ. ພໍ່ອອກຫຼືແມ່ອອກນີ້ນະ ນາຂັນອາສາ ເອົາໄວ້ມື້ໃໝ່ຈັ່ງຊິມາສະແດງທຳໃຫ້ຟັງ ແຕ່ບໍ່ຮູ້ວ່າຊິສະແດງຢູ່ບ່ອນໃດ. ດຽວມີໂອກາດແລ້ວຈະສະແດງໃຫ້ຟັງເດີ ເລື່ອງເມຍເຈັດຈຳພວກ. ເລ ລັດຕະນະພອນ ແມ່ອອກ ສອນວິໄລ ຮັບຟັງຢູ່ເດີຂະນ້ອຍ ຈາກເມືອງຮຸນ ແຂວງອຸດົມໄຊ. ໂອ້ ສາທຸເດີ ຢູ່ເມືອງຮຸນ ແຂວງອຸດົມໄຊ. ເຄີຍໄປຈັກເທື່ອຢູ່ບໍ່ບຸນີ້ ແຂວງອຸດົມໄຊນີ້ ເຄີຍແຕ່ຜ່ານເນາະ ພຸ້ນ ຕັ້ງແຕ່ສະໄໝລົດໄຟຟ້າ ລົດໄຟຫັ້ນນະ ເປີດໃໝ່ໆເນາະ ໄດ້ມີໂອກາດໄປທາງ ເຂົາເອີ້ນອີ່ຫຍັງ ຫຼວງນ້ຳທາເນາະ ຫຼວງນ້ຳທາ ແລ້ວກໍຄ່ອຍຂີ່ລົດລົງມາຫຼວງພະບາງ ຕອນນັ້ນເນາະ ບໍ່ເຄີຍໄດ້ເຂົ້າໄປແວ່ບ່ອນໃດໃນອຸດົມໄຊ. ມີຍາດຕິທຳທາງອຸດົມໄຊ ອະນຸໂມທະນາບຸນນຳເດີ. ເດມີ ສຸບນະຈິດ ສາທຸ ຂໍກາບພະອາຈານ ສາທຸເດີ. ວຽງຄອນ ຂໍກາບນະມັດສະການພະອາຈານ ສາທຸ. ນາງບ້ານນາ ກາບນະມັດສະການພະອາຈານ ສາທຸ. ສິລິພອນ ໂນ ພາສະກຸນ ພາດສະກຸນ ກາບສາທຸ ສາທຸຄ່າ ສາທຸ. ຊິນນາມປົງ ນ້ອມກາບພະອາຈານ ຂອບພະຄຸນພະອາຈານຢ່າງສູງທີ່ໄດ້ເມດຕາຕອບຄຳຖາມ ຊຶ່ງໂຍມກໍໄດ້ຮັບຟັງພະອາຈານຕອບຄຳຖາມ ມີປະໂຫຍດຢ່າງຍິ່ງເຈົ້າຄ່າ ຈະເລີນພອນດ້ວຍ. ມຳ ບຸນທະວົງ ນ້ອມກາບນະມັດສະການພະອາຈານ ຂ້ານ້ອຍຂໍໂອກາດຖາມ ແມ່ອອກຜູກແຂນໃຫ້ພະສົງໄດ້ບໍ່ຂ້ານ້ອຍ? ໂອ້ຍ ຖາມແນວຕອບຍາກແທ້ບັດນີ້. ແມ່ອອກຜູກແຂນໃຫ້ພະສົງໄດ້ບໍ່? ຖາມວ່າແມ່ອອກຜິດຫຍັງບໍ່? ກໍຕອບວ່າແມ່ອອກບໍ່ຜິດຫຍັງ ໄປຜູກແຂນໃຫ້ພະສົງຫັ້ນນະ. ແຕ່ວ່າພະສົງນີ້ນະ ບໍ່ຄວນໃຫ້ແມ່ອອກໄປຜູກໃຫ້ນະ ບໍ່ຄວນໃຫ້ແມ່ອອກໄປຜູກໃຫ້. ຍ້ອນຫຍັງລະ? ເພາະວ່າພະສົງອົງຄະເຈົ້ານີ້ນະ ບໍ່ຄວນມີການປະດັບຕົບແຕ່ງດ້ວຍສິ່ງໃດໆ ບໍ່ວ່າຈະເປັນເພັດນິນຈິນດາ ບໍ່ວ່າຈະເປັນສ້ອຍແຫວນຕ່າງໆເນາະ ບໍ່ຄວນມີການເຮັດແບບນັ້ນ. ແມ້ແຕ່ເອົາລູກທູບທຽນມາຫ້ອຍຄໍຫ້ອຍແຂນ ເພື່ອປະດັບຕົບແຕ່ງໃຫ້ດູດີ ກໍບໍ່ໄດ້ ພະສົງອົງຄະເຈົ້າເນາະ. ແຮ່ງການມັດແຂນຂໍ້ຕໍ່ແຂນນີ້ແຮ່ງບໍ່ແມ່ນເລື່ອງລາວຂອງພະສົງອົງຄະເຈົ້າເລີຍ. ພະສົງອົງຄະເຈົ້າໄປຜູກຂໍ້ຕໍ່ແຂນໃຫ້ຍາດໂຍມກໍບໍ່ໄດ້ນະ. ຍາດໂຍມມາຜູກຂໍ້ຕໍ່ແຂນໃຫ້ພະສົງອົງຄະເຈົ້າ ຍາດໂຍມບໍ່ຜິດ ແຕ່ພະກໍບໍ່ຄວນໃຫ້ເຮັດ ຄວນແນະນຳເຂົາ ເພາະວ່າອັນນັ້ນບໍ່ແມ່ນຮີດຂອງພຸດເນາະ ເປັນຮີດຂອງພາມຂອງຜີເຂົາເຈົ້າ. ແຕ່ບໍ່ໄດ້ໝາຍຄວາມວ່າຈະໄປວ່າບໍ່ດີເອົາແທ້ເອົາວ່າ ບໍ່ແມ່ນຈັ່ງຊັ້ນເດີ. ກໍເວົ້າໃຫ້ຟັງຊື່ໆວ່າມັນບໍ່ເໝາະຊື່ໆເນາະ. ຊີວິດບໍ່ແນ່ນອນ ກາບນະມັດສະການຂ້ານ້ອຍ. ແມ່ເຖົ້າເສຍຊີວິດໄປແລ້ວ ແຕ່ມາເຂົ້າສິງຫຼານ ເປັນໄປໄດ້ບໍ່ຂ້ານ້ອຍ? ແມ່ເຖົ້າເສຍຊີວິດໄປແລ້ວ ມາເຂົ້າສິງຫຼານ ເປັນໄປໄດ້ບໍ່? ຄວາມຈິງແລ້ວນີ້ນະເນາະ ໄອ້ການທີ່ຄົນຖືກຜີສິງນີ້ ມັນເປັນໄປໄດ້ທັງໝົດແຫຼະ. ມັນເປັນໄປໄດ້ທັງໝົດ ເພາະຜີທີ່ເຮົາເອີ້ນນີ້ ອາດຈະເປັນເປດ ເປັນ ປັນອະສຸລະກາຍ ເປັນຍັກ ເປັນນາກ ເປັນຄຸດ ເປັນຄົນທັນ ເປັນເທວະດາເຫຼົ່າໃດເຫຼົ່າໜຶ່ງນະ ເຂົາມີອຳນາດຫຼາຍກວ່າເຮົາ ເຂົາກໍສາມາດສິງໄດ້ ແລະ ບໍ່ແມ່ນແຕ່ສິງໂຍມເດ້. ສະໄໝພຸດທະການ ມີພະອົງໜຶ່ງຖືກຜີສິງ ຜີມັນກໍມາສິງ ມັນຢາກກິນເລືອດ ມັນກໍມາສິງພະ. ເພິ່ນກໍເລີຍອະນຸຍາດ ພະພຸດທະເຈົ້າກໍເລີຍອະນຸຍາດວ່າ ເຮົາອະນຸຍາດເລືອດສົດແກ່ພິກຂຸຜູ້ຖືກຜີສິງ. ໄອ້ຜີໃນທີ່ນີ້ໝາຍເຖິງອະມະນຸດເນາະ ບໍ່ວ່າຈະເປັນຍັກບໍ ກຸມພັນບໍ ຄົນທັນບໍ ນາກບໍ ເປດ ອະສຸລະກາຍບໍ ມາສິງຫັ້ນນະ. ພະພຸດທະເຈົ້າບອກວ່າ ເຮົາອະນຸຍາດໃຫ້ພິກຂຸຜູ້ຖືກຜີສິງກິນເລືອດສົດໄດ້ ແຕ່ວ່າມັນອອກແລ້ວກໍຕ້ອງເຊົາເນາະ. ສະນັ້ນເນາະ ຄັນວ່າແມ່ເຖົ້າຫັ້ນນະ ຕາຍໄປແລ້ວໄປເກີດເປັນເປດ ເປັນອະສຸລະກາຍ ເປັນຍັກ ເປັນກຸມພັນ ເປັນຕົ້ນ ສາມາດມາສິງໄດ້ບໍ່? ມັນກໍມາໄດ້ຫັ້ນແຫຼະ ອຳນາດຂອງເຂົາມັນມີໄດ້ນະ. ແຕ່ວ່າຈະເປັນໄປໄດ້ທຸກຄົນບໍ່? ບາງເທື່ອກໍເວົ້າເອົາຊື່ໆ ອັບປະໂລກເອົາຊື່ໆກໍມີເນາະ. ແຕ່ວ່າຄວາມເປັນໄປໄດ້ ມີໂອກາດເປັນໄປໄດ້ບໍ່? ກໍຕອບວ່າມີໂອກາດເປັນໄປໄດ້ເດີ. ແມ່ບົວພາ ຫານຊະນະ ໂດຍ ຂ້ານ້ອຍແຊເປັນທຳມະທານແລະເດີ ຂ້ານ້ອຍຢູ່ບ້ານເຫຼົ່ານາດ ເມືອງຈຳພອນ ສາທຸ. ແກ້ວ ເສົາແກ້ວ ວັນເກີດສວດມົນອິຕິປິໂສ ເທົ່າອາຍຸດີບໍ່ພະອາຈານ? ສາທຸ ສາທຸ ຈາກລຳປາງ. ດີມາກໂຍມ. ສວດມາກກວ່າອາຍຸກໍຍິ່ງດີນະ. ການສວດສາທະຍາຍອິຕິປິໂສ ກໍຄືການສັນລະເສີນຄຸນຂອງພະພຸດທະເຈົ້າ, ສັນລະເສີນຄຸນຂອງພະລັດຕະນະໄຕ ເປັນສິ່ງທີ່ຄວນທຳຢ່າງຍິ່ງ. ຈະສວດທັງວັນເລີຍກໍຍິ່ງດີ. ໄມ່ວ່າແຄ່ 108 ຄັ້ງຫຼອກ, ແຕ່ເຮົາຕ້ອງໃສ່ໃຈໃຫ້ດີໆ, ໃສ່ໃຈວ່າເຮົາຈະສັນລະເສີນຄຸນຂອງພະພຸດທະເຈົ້າ. ອານິສົງນັບປະມານໄມ່ໄດ້ເລີຍເໝືອນກັນໂຍມ. ຄວນທຳນະ, ຄວນທຳ. ດີກວ່າໄປຮ້ອງເພງ Happy Birthday to you ນັ້ນແຫຼະ, ດີກວ່າມາກເນາະ. ສົ້ມສີບຸນເຮືອງ ສາທຸ ນ້ອມກາບນະມັດສະການພະອາຈານ, ຟັງທຳພະອາຈານແຈ້ງດີ, ໂມທະນາສາທຸ. ຂ້ານ້ອຍຢູ່ບໍລິຄຳໄຊວະ. ໂອ້ຍ ຂໍອະໄພ, ຢູ່ບໍລີລຳ, ໜ້າຈະເປັນບຸລີລຳເນາະ, ຈັງຫວັດບຸລີລຳຂອງໄທແມ່ນບໍ່? ສາທຸເດີ ອະນຸໂມທະນາບຸນນຳ. ທອງໃບ ສີວິໄລ ໂອ້ ແມ່ໃຫຍ່ທອງໃບ ກຳລັງຟັງຢູ່ຂ້ານ້ອຍ ສາທຸ. ສຸດທິດາ ສີພົມມາ ຍາດຕິທຳທາງອັດຕະປືພຸ້ນລະນີ້ເນາະ, ສາມັກຄີໄຊເດ້ເນາະ, ສາມັກຄີໄຊ ອະນຸໂມທະນາບຸນນຳເດີ ລູກສິດອາຈານສົມ ອາຈານພອນສະຫວັນ. ກອງມະນີຈັນດາວ ນ້ອມກາບນະມັດສະການເຈົ້າຂ້າ. ໂອ້ ຍາດຕິທຳທາງຕ່າງປະເທດ ສາທຸ. ນາເດຍ ໄຊຍະເລີດ ໂດຍ ສາທຸ ຈະເລີນພອນເດີ. ຂໍອະນຸຍາດສອບຖາມເຈົ້າຂ້າ, ມີອຸບາຍຫຼືຫຼັກໃນການໄມ່ຍຶດໝັ້ນຖືໝັ້ນແບບກະຊັບ ທີ່ສາມາດປ່ອຍວາງໄດ້ງ່າຍ ຄວນທຳຢ່າງໃດເຈົ້າຄະ? ໂອ້ ອັນນີ້ຕອບຍາກເນາະ, ມັນໄມ່ມີອະໄລງ່າຍນະໂຍມນະ. ຖ້າງ່າຍນີ້ ໂອ້ຍ ພະພຸດທະເຈົ້າຄົງໄມ່ສັ່ງສົມບາລະມີມານານຂະໜາດນີ້ນະ. ມັນຍາກໝົດແຫຼະ, ມັນຍາກ. ຍາກເພາະອະໄລ? ເພາະກິເລດເຮົາມັນມາກ, ມັນຍຶດໝັ້ນມາກ, ຈະມາສະຫຼະງ່າຍໆ ມັນສະຫຼະໄມ່ໄດ້ນະ. ມັນກໍຕ້ອງຝຶກແຫຼະ, ຝຶກສະຫຼະ, ສະຫຼະຄວາມຍຶດໝັ້ນຖືໝັ້ນ. ທຳໄມລະ ເຮົາເຖິງຍຶດໝັ້ນຖືໝັ້ນທີເນີ້ຍ? ເພາະວ່າເຮົາເຫັນວ່າເປັນເຮົາ, ເຫັນວ່າເປັນຂອງເຮົາ, ເຫັນວ່າເປັນຕົວເປັນຕົນ. ເມື່ອເຮົາເຫັນຢ່າງນີ້ມັນກໍຍຶດສິ, ມັນເຫັນແຕ່ສ່ວນດີ, ເຫັນແຕ່ສ່ວນທີ່ມີສາລະ ມັນກໍຍຶດ. ແຕ່ຖ້າເຮົາເຫັນມັນເປັນຂອງໄຮ້ສາລະຂຶ້ນມາ ມັນກໍຈະໄມ່ຍຶດ. ທຳຍັງໄງກໍໄດ້ໃຫ້ເຫັນວ່າມັນເປັນຂອງໄຮ້ສາລະນະ. ໂຍມກໍລອງໄປທຳເອົາກັນແລ້ວກັນ. ໂຍມທຳຢ່າງໃດກໍໄດ້ໃຫ້ມັນເຫັນທຸກສິ່ງໄຮ້ສາລະ, ມັນຈະໄມ່ຍຶດກັບສິ່ງເຫຼົ່ານັ້ນ. ແຕ່ດຽວນີ້ເຮົາເຫັນເປັນສາລະໄປໝົດ. ອັນນີ້ກໍເປັນສາລະ, ອັນນັ້ນກໍເປັນສາລະ, ມັນກໍເລີຍຍຶດ. ເປັນເຮົາເປັນຂອງເຮົາໄປໝົດອະ ມັນກໍຍຶດນັ້ນແຫຼະເນາະ. ຈະເລີນປັນຍາໂຍມ ພິຈາລະນາອະນິດຈະສັນຍາເລື້ອຍໆ ເຫັນທຸກສິ່ງທຸກຢ່າງວ່າມັນປ່ຽນແປງຢູ່ສະເໝີ ມັນໄມ່ຢູ່ກັບທີ່ ມັນໄມ່ຄົງທົນຖາວອນ ມັນເກີດຂຶ້ນແລ້ວຕັ້ງຢູ່ ດັບໄປທັງໝົດ ໄມ່ມີອະໄລເປັນຂອງເຮົາ. ຖ້າເຫັນຢ່າງນີ້ມັນກໍຄາຍເອງຂອງມັນແຫຼະເນາະ. ໜູຄຳບານເຮຮາ ກະລາບນະມັດສະການພະອາຈານ ເຮັດແນວໃດຊິໄດ້ພົບພະພຸດທະເຈົ້າອົງຕໍ່ໄປພະອາຈານ? ໂອ້ ຍາກແທ້ເດເນາະ. ພວກເຮົາເຄີຍໄປຟັງພະເວດແມ່ນບໍ່? ໃນພະເວດ ຫຼື ເວດສັນດອນຊາດົກຫັ້ນນະ ເພິ່ນກໍຈະເທດມາລາຍໝື່ນມາລາຍແສນ. ເທດວ່າໃດລະ? ເທດວ່າພະສີອະລິຍະເມດໄຕນີ້ນະ ເພິ່ນມາບອກກັບພະມາໄລ ບອກວ່າ ຜູ້ໃດຢາກພົບພໍ້ຂ້ອຍນີ້ນະ ໃຫ້ຟັງເວດສັນດອນຊາດົກໃຫ້ຈົບພາຍໃນມື້ໜຶ່ງວັນດຽວເດີ ເພິ່ນວ່າ. ແລ້ວເພິ່ນກໍຍົວະກັນຫັ້ນນະ ຍົວະກັນໃຫ້ຟັງທຳ. ດີບໍ່ລະ ຍົວະກັນນີ້ດີເນາະ. ແຕ່ວ່າເດີ ໜຶ່ງເລີຍ ຢາກພົບພໍ້ເພິ່ນ ໜຶ່ງ ເຈົ້າຕ້ອງປາດຖະໜາໃຫ້ໄປພົບພໍ້ເພິ່ນ ແຕ່ເຈົ້າຕ້ອງປາດຖະໜາຢູ່ບົນພື້ນຖານຂອງກຸສົນ. ຫາກເຈົ້າໃຫ້ທານກໍຕາມ ຮັກສາສິນກໍຕາມ ຈະເລີນພາວະນາກໍຕາມ ນ້ອມໃຈໄປແບບນີ້ວ່າ ຂໍບຸນນີ້ຈົ່ງເປັນປັດໄຈໃຫ້ຂ້າພະເຈົ້າໄດ້ເກີດໃນສະໄໝທີ່ພະສຳມາສຳພຸດທະເຈົ້າອົງຕໍ່ໄປ ຄືພະເມດໄຕນີ້ດ້ວຍເຖີດ. ຂໍໃຫ້ຂ້າພະເຈົ້າໄດ້ເຂົ້າໄປນັ່ງໃກ້ ໄດ້ຟັງທຳ ໄດ້ບັນລຸທຳໃນສຳນັກຂອງເພິ່ນດ້ວຍເຖີດ. ເຮັດບຸນແຕ່ລະເທື່ອເຈົ້າປາດຖະໜາແບບນີ້ ເຮັດບຸນແຕ່ລະເທື່ອເຈົ້າປາດຖະໜາແບບນີ້ ຈົນກວ່າເຈົ້າຈະຕາຍໄປ. ຊາດຕໍ່ໆໄປກໍໃຫ້ເຈົ້າຈື່ໄດ້ ເຈົ້າກໍຕ້ອງມາປາດຖະໜາອີກ. ເຮັດບຸນແລ້ວປາດຖະໜາມັນຈັ່ງໄປ. ຄັນໃຈເຮົານ້ອມໄປມັນຈັ່ງຊິໄປໄດ້ເດີ. ສຸພັດຕາ ສຸຂຸມາ ຍາດຕິທຳທາງຍີ່ປຸ່ນບໍ່ນີ້ເນາະ. ນະມັດສະການພະອາຈານ ສາທຸ ຂໍໃຫ້ມີຄວາມສຸກຄວາມຈະເລີນເດີທາງຍີ່ປຸ່ນ. ບົວພັນ ຈຳປາລຸນ ອາດຕະມາອ່ານໄມ່ເຄີຍອອກນະ ພາສາອັງກິດເນີ້ຍ. ກະລາບນະມັດສະການເຈົ້າຂ້າ ຈາກກຸງເທບເຈົ້າຂ້າ ນ້ອມຖາມວ່າເບັນຈະສິນຄືອະໄລຄະ? ຂໍຄວາມເມດຕາ. ເບັນຈະສິນຄືອະໄລ? ເບັນຈະ ເບັນຈະນະ ມາຈາກຄຳວ່າປັນຈະ. ປັນຈະມັນແປວ່າຫ້າເນາະ. ສິນຫ້ານັ້ນແຫຼະຮຽກວ່າເບັນຈະສິນ ຫຼື ປັນຈະສິນ. ຫ້າຂໍ້ຄືອະໄລບ້າງ? ເຈຕະນາງົດເວັ້ນຈາກການຂ້າສັດ, ເຈຕະນາງົດເວັ້ນຈາກການລັກຊັບ, ເຈຕະນາງົດເວັ້ນຈາກການປະພຶດຜິດໃນກາມ, ເຈຕະນາງົດເວັ້ນຈາກການພູດປົດ, ພູດຄຳພູດໄມ່ຈິງ ແລະ ເຈຕະນາງົດເວັ້ນຈາກການດື່ມນ້ຳເມົາ ຄືສຸລາ ແລະ ເມໄລ ອັນເປັນທີ່ຕັ້ງແຫ່ງຄວາມປະໝາດ. ນີ້ຮຽກວ່າເບັນຈະສິນນະ, ຮຽກວ່າເບັນຈະສິນ. ແດງ ແດງພຸດ ຍາດຕິທຳທາງພຸ້ນ ບ້ານປຸງເໜືອ ເມືອງຫີນບູນເນາະ. ໂດຍນ້ອມກາບນະມັດສະການພະອາຈານ ສາທຸເດີ. ຊິນນາມພົງ ຂອບພະຄຸນຄ່ະ. ບາງສິ່ງບາງຢ່າງ ຖອຍອອກມາຈາກສິ່ງທີ່ຍຶດ ໃຊ່ການແກ້ໄຂບັນຫາໄດ້ຢ່າງແທ້ຈິງເປົ່າເຈົ້າຄະ? ຕ້ອງລອງດູກ່ອນວ່າມັນແກ້ໄດ້ຈິງໄໝ? ຕ້ອງລອງນະ, ລອງໄປນານໆດ້ວຍເນາະ. ມັນໄມ່ໃຊ່ການແຄ່ເດີນຖອຍອອກມານະ, ມັນຄືການຕ້ອງເຂົ້າໃຈ. ຖ້າຫາກໄມ່ເຂົ້າໃຈ ມັນກໍຖອນໄມ່ໄດ້. ເຂົ້າໃຈມັນ ມັນຈຶ່ງຖອນໄດ້. ເຂົ້າໃຈຄວາມຈິງຂອງມັນນັ້ນແຫຼະ ວ່າມັນໄມ່ທ່ຽງ ເປັນທຸກ ເປັນອະນັດຕາ, ມັນໄມ່ໃຊ່ຕົວຕົນບຸກຄົນເຮົາເຂົາ, ມັນໄມ່ໃຊ່ເຮົາ ໄມ່ໃຊ່ຂອງເຮົາ. ມັນຕ້ອງເຂົ້າໃຈແບບນັ້ນຈິງໆ ມັນຈຶ່ງຈະຖອນໄດ້. ເຖິງຄຸນຈະໄປຢູ່ໃນກໍຕາມ, ຄຸນໄມ່ຍຶດຕົວນີ້ ມັນກໍຈະຍຶດຕົວໃໝ່ໄປເລື້ອຍໆແຫຼະ ຖ້າຫາກເຮົາໄມ່ເຂົ້າໃຈຄວາມຈິງຂອງທຳມະຊາດນະ. ນາງບຸນມີ ພົມມະລາດ ຂໍກາບພະອາຈານ ຈາກບ້ານນາພອກ. ໂອ້ ພີ່ນ້ອງນາພອກ ເມືອງໄຊທານີຕົວນີ້ເນາະ. ແຕນ ບຸນຫຽມ ນ້ອມກາບພະອາຈານດ້ວຍຄວາມເຄົາລົບ ຂ້ານ້ອຍຂໍອະນຸໂມທະນາບຸນນຳເດີ. ສາທຸ ສາທຸ. ມາອີກຄຳຖາມສຸດທ້າຍເນາະ. ຄຳຖາມສຸດທ້າຍ. ຂໍໂອກາດທ່ານພະອາຈານເຈົ້າຄ່ະ. ສອບຖາມຄ່ະ, ຢ່າງໃດຈຶ່ງຊື່ວ່າເປັນບຸກຄົນທີ່ເຊື່ອເລື່ອງກຳ ແລະ ຜົນຂອງກຳຈິງໆ? ແລະ ບຸກຄົນເຊັ່ນໃດຈຶ່ງຊື່ວ່າເປັນບຸກຄົນຜູ້ເຫັນໄພໃນວັດຕະຈິງໆ? ເປັນຄຳຖາມທີ່ດີມາກເລີຍ ຄຳຖາມນີ້ນະ. ຢ່າງໃດຈຶ່ງຊື່ວ່າເຊື່ອກຳ ເຊື່ອຜົນຂອງກຳ? ຢ່າງໃດຈຶ່ງຊື່ວ່າເປັນບຸກຄົນຜູ້ເຫັນໄພໃນວັດຕະ? ເອົາຂໍ້ທີໜຶ່ງກ່ອນ. ຄົນທີ່ເຊື່ອກຳ ເຊື່ອຜົນຂອງກຳນີ້ເປັນຢ່າງໃດ? ຄົນທີ່ມີຄວາມເຫັນແບບນີ້ວ່າ ທຸກສິ່ງທຸກຢ່າງທີ່ເກີດຂຶ້ນກັບເຮົາປັດຈຸບັນນີ້ ທີ່ເຮົາໄດ້ເຫັນ ໄດ້ຟັງ ໄດ້ດົມກິ່ນ ໄດ້ພົບເຈີທັງຫຼາຍນີ້ ເປັນຜົນຂອງກຳທີ່ເຮົາສ້າງມາເອງ. ເຮົາສ້າງຄວາມດີມາ, ເມື່ອສ້າງຄວາມດີມາກໍສົ່ງຜົນດີໃຫ້ເຮົາໄດ້ພົບເຈີ. ເຮົາສ້າງຄວາມໄມ່ດີມາກໍສົ່ງຜົນທີ່ໄມ່ດີມາໃຫ້ເຮົາພົບເຈີນະ. ເຊັ່ນດຽວກັນ, ເຮົາກຳລັງກະທຳອະໄລໃນປັດຈຸບັນນີ້, ຕົວເຮົາເທົ່ານັ້ນເປັນເຈົ້າຂອງກຳນັ້ນ, ຕ້ອງຮັບຜົນຂອງມັນເອງ. ແບບນີ້ຮຽກວ່າຜູ້ເຊື່ອກຳ ເຊື່ອຜົນຂອງກຳຢ່າງແທ້ຈິງນະ. ສ່ວນໃຜໜໍເປັນບຸກຄົນຜູ້ເຫັນໄພໃນວັດຕະ? ເຮົາກໍຕ້ອງໄປທຳຄວາມເຂົ້າໃຈ ໄອ້ຄຳວ່າວັດຕະມັນຄືອະໄລ? ວັດຕະມັນຄືອະໄລ? ຫາກເຮົາເຂົ້າໃຈວັດຕະ, ເຮົາກໍຈະເຫັນວ່າໃຜເປັນຜູ້ເຫັນໄພໃນວັດຕະ. ວັດຕະຄືອະໄລ? ວັດຕະແປວ່າວຽນວົນ. ວຽນວົນຍັງໄງ? ວຽນວົນໄປສູ່ການເກີດ, ການແກ່, ການເຈັບ, ການຕາຍ, ຄວາມພັດພາກຈາກຂອງຮັກຫວງແຫນ, ຄວາມພົບເຈີສິ່ງທີ່ໄມ່ໜ້າພໍໃຈ, ຄວາມຜິດຫວັງຊ້ຳຊອກ, ເກີດແກ່ເຈັບຕາຍພັດພາກ, ເກີດແກ່ເຈັບຕາຍພັດພາກ ຢ່າງເงี้ຍ ໝູນວົນຢູ່ຢ່າງນີ້ ຮຽກວ່າວັດຕະ. ບາງຄັ້ງກໍເກີດເປັນມະນຸດ, ແກ່ແບບມະນຸດ, ເຈັບຕາຍແບບມະນຸດ, ບາງຄັ້ງກໍແບບເທວະດາ, ບາງຄັ້ງກໍແບບສັດນະລົກ, ແບບສັດເດຍລະສານ, ແບບເປດ, ແບບອະສຸລະກາຍ, ແຕ່ມັນວຽນວົນຢູ່ຢ່າງນີ້. ນີ້ຮຽກວ່າວັດຕະ. ຫາກເຮົາເຂົ້າໄປເຫັນມັນວ່າ ການເກີດເປັນທຸກ, ເປັນປັດໄຈໃຫ້ມີຄວາມແກ່, ເປັນປັດໄຈໃຫ້ມີຄວາມປ່ວຍໄຂ້, ເປັນປັດໄຈໃຫ້ມີຄວາມຕາຍ, ເປັນປັດໄຈໃຫ້ຕ້ອງພັດພາກຈາກຂອງຮັກຫວງແຫນທັງຫຼາຍ, ເປັນປັດໄຈໃຫ້ຕ້ອງພົບເຈີສິ່ງທີ່ເຮົາໄມ່ໜ້າຮັກໄມ່ໜ້າພໍໃຈສຳລັບເຮົາ ແລະ ເປັນປັດໄຈໃຫ້ເຮົາຕ້ອງຜິດຫວັງຊ້ຳຊອກອີກຍາວນານ. ຖ້າເຮົາເຂົ້າໄປເຫັນແບບນີ້ ເຮົາຊື່ວ່າເຫັນໄພໃນວັດຕະນະ, ເຫັນໄພໃນວັດຕະເນາະ. ກໍຄົງຈະເປັນຄຳຖາມສຸດທ້າຍຢ່າງທີ່ວ່າມານະ. ປານີ ສົມສະໜິດ ກາບສາທຸຂ້ານ້ອຍ ຟັງທຸກແລງເດີ ຢູ່ແຖວດົງໂດກເດີ ຈະເລີນພອນ ອະນຸໂມທະນາສາທຸການນຳສູ່ຄູ່ສູ່ຄົນ. ມື້ນີ້ຄົງຈະພໍສົມຄວນກ່ອນ ເພາະວ່າສອນໜັງສືມາແຕ່ເຊົ້າເນາະ, ຕອນເຊົ້າກະຄາບໜຶ່ງ ຕັ້ງແຕ່ 8 ໂມງຮອດ 10 ໂມງເຄິ່ງ, ຕອນສວາຍກະຕັ້ງແຕ່ບ່າຍໂມງຮອດ 4 ໂມງແລງແລ້ວ. ໃຊ້ເວລາມາຕອບຄຳຖາມກະຊົ່ວໂມງກວ່າໆແລ້ວເນາະ, ກະຄົງຈະພໍສົມຄວນແລ້ວ. ຂໍຢຸດການກ່າວທຳມະລົງພຽງເທົ່ານີ້. ຄຳຖາມໃດທີ່ບໍ່ເຫັນບໍ່ໄດ້ຕອບໃຫ້ກໍຕ້ອງຂໍອະໄພນຳ. ຄຳຖາມໃດທີ່ຕອບໄປແລ້ວຍັງບໍ່ແຈ່ມແຈ້ງກໍສາມາດຖາມເຂົ້າມາໃໝ່ໄດ້. ມື້ນີ້ອາດຕະມາພາບຫາກໃຊ້ຄຳເວົ້າຄຳຈາອັນໃດຜິດພາດ ກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດນຳ. ທ່ານທັງຫຼາຍໄດ້ເຮັດບຸນກຸສົນເຫຼົ່າໃດເຫຼົ່າໜຶ່ງ, ອາດຕະມາພາບກໍຂໍອະນຸໂມທະນາສາທຸການໃນບຸນທັງໝົດທີ່ທຸກຄົນທຸກທ່ານໄດ້ເຮັດແລ້ວ. ອາດຕະມາພາບເອງໄດ້ເຮັດບຸນກຸສົນອັນໃດອັນໜຶ່ງ ຕັ້ງແຕ່ອະດີດຈົນເຖິງປັດຈຸບັນ, ກໍຂໍແບ່ງບຸນທັງໝົດໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນເຫຼົ່ານີ້ ແລະ ຂໍໃຫ້ສັບພະສັດທັງຫຼາຍທຸກຖ້ວນໜ້າຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ບຸນທັງໝົດຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ປາດຖະໜາສິ່ງໜຶ່ງປະການໃດ, ບໍ່ວ່າຈະເປັນມະນຸດສົມບັດ, ສະຫວັນສົມບັດ ຫຼື ນິບພານສົມບັດກໍຕາມ, ຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ, ຈົ່ງສຳເລັດດ້ວຍເທີ້ນ.